ܗܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܓܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܐܕܝܘܡ ܒܚܘܪܙܐ ܕܗܓܢܐ ܐܬܘܪܝܐ ܡܢܕܪܫ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ، ܘܗܡܘܢܐ ܝܘܚ ܒܬ ܩܒܠܝܬܘܢ ܒܘܣܡܐ ܡܢ ܕܐܗܐ ܬܦܩܬܐ ܕܝܠܢܝܬܐ ܩܕ ܐܕܝܘܡ ܒܬ ܥܒܕܚ ܠܗ ܥܡ ܡܝܩܪܐ ܓܘܪܓ ܡܪܓܘܠܘܦ، ܗܘ ܕܝܠܗ ܥܡܪܢܐ ܕܡܕܝܢܬܐ ܕܠܘܣ ܐܢܓܠܣ. ܐܝܢܐ ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ، ܕܪܝܢ ܫܠܡܐ ܥܠ ܡܝܩܪܐ ܣܡܝܪ ܚܘܫܒܐ ܩܕ ܟܠ ܥܕܢܐ ܝܠܗ ܥܡܢ ܓܘ ܚܘܪܙܐ، ܘܕܪܝܢ ܫܠܡܐ ܥܠ ܡܝܩܪܐ ܓܘܪܓ. ܫܠܡܐ ܥܠܘܟܘܢ ܘܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܝܘܚ ܟܠܢ ܡܘܕܠܐ ܓܘ ܕܐܗܐ ܚܘܪܙܐ ܕܝܠܢܝܐ. ܡܝܩܪܐ ܓܘܪܓ، ܩܒܘܠܘܟܘܢ ܝܘܢ ܒܫܝܢܐ، ܓܗܐ ܩܕܡܝܬܐ ܓܘ ܚܘܪܙܐ ܕܗܓܢܐ ܐܬܘܪܝܐ. ܒܣܝܡܬܐ ܪܒܐ، ܛܥܢܐ ܡܢܬܐ ܝܘܢ ܡܢ ܕܝܘܟܘܢ، ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܛܥܢܐ ܡܢܬܐ ܡܢ ܡܝܩܪܬܐ ܣܡܝܪ، ܡܝܩܪܐ ܣܡܝܪ، ܡܝܩܪܬܐ ܓܢܐ، ܩܕ ܥܕܢܐ ܡܘܬܒܐ ܒܣܥܬܐ ܬܦܘܬܐ ܩܕ ܐܝܬܠܢ. ܡܢ ܚܕ ܓܒܐ ܨܦܝܝ ܝܠܗ، ܟܘܪܘܢܐ ܩܕ ܝܢ ܠܐ ܥܓܙܢܝ. ܟܠ ܚܕ ܓܘ ܫܘܦܐ ܕܓܢܗ ܝܬܝܒܚ. ܩܐ ܒܝܕܥܝܐ ܝܘܢ ܚܕ ܬܚܡܢܬܐ ܪܒܐ ܪܗܬ ܝܬܒܚ ܗܡܙܡܚ ܠܗ، ܠܐ ܙܕܥܚ ܡܢܗ، ܟܡܐ ܒܐܬܝܐ ܝܠܗ. ܝܥܢܝ ܟܠܢ ܬܦܬܢ ܒܣܝܡܐ ܪܒܐ ܩܕ ܫܬܝ. ܒܣܝܡܐ. ܐܦ ܐܢܐ ܡܢ ܓܒܐ ܕܓܢܝ ܒܥܝܢ ܕܪܢ ܚܕ ܫܠܡܐ ܩܐ ܟܠܝܗܝ ܚܙܝܢ̈ܐ ܝܩܝܪ̈ܐ ܕܕܦܐ ܕܗܓܢܐ ܐܬܘܪܝܐ. ܘܡܝܩܪܐ ܓܘܪܓ، ܓܗܐ ܩܕܡܝܬܐ ܝܘܚ ܬܦܩܐ ܒܚܕܕܐ، ܠܐ ܝܘܚ ܗܡܙܘܡܐ ܡܢ ܩܕܡ ܥܕܢܐ ܡܚܕܕܐ، ܐܝܩܪܝ ܪܒܐ ܓܘܪܐ ܝܠܗ ܬܦܩܬܐ ܒܝܘܟܘܢ، ܘܐܢܐ ܗܡܫܐ ܟܐ ܚܙܢ ܠܫܘܠܢܘܟܘܢ ܐܘܡܬܢܝ̈ܐ، ܫܘܠܢܘܟܘܢ ܛܒ̈ܐ ܕܝܬܘܢ ܒܥܒܕܐ ܒܐܘܪܚܐ ܕܦܪܣ ܚܙܘܐ. ܒܘܩܪܐ ܩܕܡܝܐ ܝܠܗ، ܒܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܢܝ ܝܠܗ ܡܝܩܪܐ ܓܘܪܓ، ܐܝܟܐ ܝܠܗ ܝܠܝܕܐ، ܘܒܘܬ ܒܝܬܘܬܘܟܘܢ ܘܫܪܟܐ. ܡܢ ܙܚܡܬ ܠܐ ܗܘܝܐ. ܒܣܝܡܐ ܪܒܐ، ܛܥܢܐ ܡܢܬܐ ܡܢ ܩܒܠܬܘܟܘܢ ܒܫܝܢܐ. ܐܢܐ ܙܐ ܒܕܪܝܢ ܫܠܡܐ ܡܢܕܪܫ ܚܕ ܐܚܪܢܐ ܩܐ ܟܠ ܐܬܘܪ̈ܝܐ ܡܘܚܒ̈ܐ ܩܕ ܝܬܝܒܐ ܝܠܗ ܚܘܪܙܐ ܓܫܘܩܐ. ܐܢܐ ܫܡܝ ܝܠܗ ܓܘܪܓ ܡܪܓܘܠܘܦ، ܦܡܝܠܝ ܝܠܗ ܡܪ ܐܘܓܝܠ، ܐܚܟܝ ܓܘ ܪܘܣܝܐ ܚܕ ܐܘܦ ܥܠܘܗ ܡܘܙܝܕ ܠܗ. ܒܒܝ ܐܬܘܪܝܐ ܡܢ ܒܪܒܪܝ ܝܠܗ، ܡܢ ܡܕܝܢܬܐ ܕܩܘܛܪܢܘܣ، ܩܘܛܪܢܘܣ ܡܚܠܝܬܐ. ܥܕܢܐ ܕܦܠܫܐ ܕܚܕ ܡܢ ܬܡܐ ܩܕ ܥܪܩ ܠܗܘܢ ܐܬܐ ܠܗܘܢ ܐܡܪܝܟܐ، ܐܬܐ ܠܗܘܢ ܪܘܣܝܐ، ܬܡܐ ܬܦܝܩ ܠܗ ܒܝܡܝ، ܝܡܝ ܪܘܣܢܝܬܐ ܝܠܗ، ܦܡܝܠܝܐ ܝܠܗ ܘܣܘܟܝܢܝ، ܒܒܘܗ ܝܗܘܐ ܓܢܪܠ ܘܣܘܟܝܢܝ، ܩܐ ܒܝܕܥܝܐ ܝܘܢ ܐܚܪܢܐ ܫܢܬܐ 38، ܥܕܢܐ ܕܒܪܝܐ ܩܕ ܟܘܡܘܢܝܣܬܐ ܚܘܠܢܬܐ ܝܗܘܐ ܓܘ ܪܘܣܝܐ، ܐܬܘܪ̈ܝܐ ܕܝܢ ܙܐ ܣܗܡܐ ܙܘܕܐ ܦܣܦܘܪܬܐ ܠܐ ܝܗܘܐ ܚܘܝܕܐ. ܗܪ ܒܦܣܦܘܪܬܐ ܕܐܬܪ ܚܘܡܝܐ ܝܗܘܐ، ܐܢ ܕܝܗܘܐ ܠܐ ܝܗܘܐ citizen ܕܪܘܣܝܐ، ܩܬܝ ܫܘܕܪܗܘܢ ܐܬܐ ܠܗܘܢ ܐܝܪܢ. ܐܢܐ ܙܐ ܓܘ ܡܕܝܢܬܐ ܕܗܡܕܢ، ܐܬܪܐ ܕܐܝܪܢ، ܫܢܬܐ 1940 ܒܪܐ ܠܝ، ܐܚܪܢܐ ܡܢ ܬܡܐ ܫܘܪܐ، ܚܠܝ ܒܫܘܪ ܓܢܝ. ܝܥܢܝ ܟܠܢܐܝܬ ܫܘܪܐ ܐܘܡܢܝܐ ܕܝܝ ܡܢ 15، 15 ܫܢ̈ܐ ܝܗܘܐ ܫܘܪܐ ܠܗ. ܬܡܐ ܓܘ ܡܕܪܣܐ ܝܗܘܐ ܣܟܐܘܬ، ܣܟܐܘܬ ܒܝܕܥܝܐ ܝܘܢ ܡܢ ܐܚܪܢܐ. ܠܫܢܐ ܪܘܣܝܐ ܡܘ ܝܠܗ. ܝܥܢܝ ܝܠ̈ܐ ܙܥܘܪ̈ܐ ܩܕ ܟܐ ܐܙܠܝ ܓܘ ܕܗܝ ܕܣܬܐ. ܬܡܐ ܐܝܬ ܗܘܐ ܠܢ ܪܒܝ ܕmusic، ܩܐ ܕܝܝ ܡܘ ܒܬ ܡܚܢ، ܐܢܐ ܡܪܝ ܬܪܘܡܦܝܬ ܒܬ ܡܚܢ. ܫܘܪܐ ܠܝ 15 ܫܢ̈ܐ ܗܘܐ ܫܘܪܐ ܠܝ ܒܬܪܘܡܦܝܬ ܡܚܝܬܐ، ܬܪܘܡܦܝܬ ܟܘ ܨܦܝܝ ܗܘܐ، ܚܕ ܦܝܠܡܐ ܡܢ ܫܩܠ ܠܗܘܢ ܓܘ ܣܝܢܡܐ ܕܐܝܪܢ ܡܚܙܘܝܐ ܗܘܐ، ܩܕ ܬܡܐ ܩܕܡ ܙܡܪܬܐ ܕܐܬܪܐ ܡܬܝ ܠܗ، ܐܡܐ ܟܠܝܐ ܬܡܐ ܫܦܪ ܡܚܝܐ ܒܬܪ ܕܐܗܐ ܦܝܠܡܐ ܟܐ ܫܪܝ ܗܘܐ. ܡܢ ܫܢܬܐ ܕ18 ܫܢ̈ܐ ܬܦܝܩ ܠܝ ܒܡܝܐ ܚܕ ܦܪܨܘܦܐ pianist ܝܗܘܐ، ܩܕ ܐܢܐ ܚܫܒܬ ܟܣܘ ܚܫܒܢ ܒܝܪܦܢ. ܗܘ ܩܠܐ ܫܡܥ ܠܝ، ܐܡܝܪܗ ܩܠܘܟ ܪܒܐ ܨܦܝܝ ܝܠܗ، ܬܐ ܡܠܦܢܘܟ ܚܕܟܡܐ ܩܠܐ ܩܕ ܢܙܠ. ܟܣ ܕܗܘ ܚܕܟܡܐ ܝܠܦ ܠܝ ܚܕܟܡܐ ܙܡܪ̈ܝܬܐ ܩܕ ܡܠܚܡ ܠܝ ܚܕܟܡܐ ܗܘܣܐ. ܚܕ ܬܪܝ ܓܗ̈ܐ ܚܕ ܓܘ ܬܠܒܙܝܘܢ ܕܐܝܪܢ ܙܡܪܝ، ܓܘ ܕܗܝ ܙܡܪܬܝ ܓܘ ܕܗܝ ܬܠܒܙܝܘܢ ܕܐܝܪܢ، ܫܘܬܦܘܬܐ ܕܢܫ̈ܐ ܕܐܬܘܪ̈ܝܐ ܩܐ ܕܝܝ ܟܕ ܠܗܘܢ ܩܕ ܐܙܠܢ ܬܡܐ ܓܘ ܦܪܬܝ ܕܝܗ ܙܡܪܢ. ܒܬܪ ܕܐܗܐ ܬܦܝܩ ܠܝ ܒܘܢܝܐ ܕܝܘܝܕ. ܘܢܝܐ ܕܝܘܝܕ ܩܬܝ ܩܕ ܚܙܐ ܠܗ ܐܫܢܘܝ ܠܗ ܡܢ ܕܐܢܐ ܡܢ ܡܝܫܐ ܐܫܘܪܢܐ، ܐܝܬ ܗܘܐ ܠܝ ܐܫܢܘܝܬܐ ܒܠܕܘܬܐ ܒܕܝܗ، ܐܝܢܐ ܡܝܩܪܐ ܘܢܝܐ ܕܝܘܝܕ ܠܐ ܡܕܥ ܚܙܝܘ. ܟܠܢܐܝܬ ܡܢ ܬܡܐ ܫܘܪܚ، ܝܥܢܝ ܡܢ ܫܢܬܐ ܕ68 ܩܕ ܐܬܐ ܠܝ ܓܘ ܐܡܪܝܟܐ، ܒܘܫ ܙܘܕܐ ܫܘܠܢܝ ܡܘܙܝܕܐ ܠܝ ܩܕ ܡܨܢ ܚܕ ܥܒܘܕܐ ܗܘܢ، ܣܒܒ ܣܘܕܝ ܒܐܬܝܐ ܝܗܘܐ ܩܕ ܡܨܢ ܚܕ ܫܘܠܐ ܡܢ ܓܢܝ ܡܚܙܢ، ܗܘ ܡܢܕܝ ܩܝܕܝ ܝܠܗ. ܓܘ ܫܝܟܓܘ ܐܝܬ ܗܘܐ ܠܢ ܚܕ ܪܕܝܘ ܡܝܩܪܐ ܩܠܝܡܘܣ ܓܢܓܐ، ܐܝܬ ܗܘܐ ܠܗ ܪܕܝܘ ܒܫܡܐ ܠܫܢܐ ܐܬܘܪܝܐ. ܐܢܐ ܙܐ ܒܬܪ ܚܕ ܫܢܬܐ 69 ܗܘܐ، 70، ܦܪܩܬܐ ܕ69 ܪܕܝܘ ܫܘܪܝܐ ܠܝ ܓܘ ܡܕܝܢܬܐ ܕܫܝܟܓܘ. ܒܬܪ ܕܐܝ ܪܕܝܘ ܣܘܦܝܐ ܠܝ ܒܫܘܬܦܘܬܐ، ܐܚܪܢܐ ܒܐܬܝܐ ܝܘܢ ܩܐ ܐܡܪܝܟܐ، ܩܐ ܠܘܣ ܐܢܓܠܣ، ܩܐ ܟܠܝܦܘܪܢܝܐ، ܪܕܝܘ ܣܘܦܝܐ ܠܝ ܩܐ ܫܘܬܦܘܬܐ ܕܫܝܟܓܘ، ܡܢ ܬܡܐ ܐܬܐ ܠܝ ܓܘ ܟܠܝܦܘܪܢܝܐ، ܫܘܪܐ ܠܝ ܚܙܐ ܠܝ ܩܕ ܐܝܬ ܒܠܕܘܬܐ ܩܐ ܡܬܒܬܐ ܚܕ ܬܠܒܙܝܘܢ، ܩܡܘ؟ ܣܒܒ ܗܘܟܡܐ ܐܝܬ ܠܗ channel، ܟܠ ܚܕ ܡܕܝܢܬܐ ܐܝܬ ܠܗ channel ܕܓܢܗ ܩܕ ܟܬܢܝ public access. ܡܢ ܩܕܡ ܕܝܝ ܓܘ ܬܘܪܠܟ ܡܝܩܪܐ ܣܪܓܘܢ ܕܕܝܫܘ، ܐܝܬ ܗܘܐ ܠܗ ܚܕ ܬܠܒܙܝܘܢ ܓܘ ܡܕܝܢܬܐ ܕܡܘܕܣܬܘ، ܬܡܐ ܟܐ ܡܚܙܝ ܗܘܐ ܠܗ. ܐܢܐ ܒܬܪ ܕܐܬܐ ܠܝ، ܐܚܪܢܐ ܫܘܪܐ ܠܝ ܡܢ ܫܢܬܐ 80، ܚܘܪܙܐ ܫܘܪܐ ܠܝ ܡܠܝܐ، ܚܕ ܚܘܪܙܐ ܐܬܘܪܝܐ ܡܘܬܒ ܠܝ، ܫܡܗ Assyrian National Broadcasting. ܬܐ ܫܘܪܝܐ ܠܝ، ܐܚܪܢܐ ܡܢ ܬܡܐ، ܐܚܪܬܐ ܓܢܘܟܘܢ ܒܚܙܝܐ ܝܬܘܢ ܡܓܘܪܒܝܬܐ. ܝܥܢܝ ܟܠ ܬܚܡܢܬܝ ܝܗܘܐ ܩܕ ܐܢܐ ܡܣܢ ܡܢ ܩܪܐ ܓܒܐ ܙܡܝܪܐ ܝܘܢ، 24 ܕܐܢ ܙܡܪ̈ܝܬܐ ܐܝܬ ܠܝ، ܐܝܢܐ ܐܢܐ ܒܚܪܬܐ ܐܝܣܪܦܘܝ. ܝܥܢܝ ܟܠܢܐܝܬ 18 ܕܐܢ ܕܝܗ ܗܘܝܢܐ ܥܠ ܠܘܚܐ، ܐܢ ܐܚܪ̈ܢܐ ܠܐ ܝܢܐ ܥܠ ܠܘܚܐ. ܟܠܢܐܝܬ ܚܕ ܩܕܡܬܐ ܚܝܘܬܐ ܕܝܝ ܗܘܐ، ܩܕ ܐܕܝܘܡ ܝܬܝܒܐ ܥܡܘܟܘܢ ܗܡܙܘܡܐ ܝܘܢ، ܓܘܪܒܐ ܝܘܢ ܗܘ ܡܢܕܝ ܩܕ ܒܫܪܢ ܡܢ ܓܘ ܚܝܠܐ ܕܝܝ، ܝܥܢܝ، ܩܐ ܐܘܡܬܐ ܐܬܘܪܝܬܐ ܥܒܕܢܗ، ܩܕ ܚܕ ܡܢܕܝ ܩܬܗ ܗܘܝ ܬܚܪܢܐ، ܚܕ ܡܢܕܝ ܗܘܐ ܨܦܝܝ، ܡܪܫܢܐ، ܒܢܘܙ ܦܘܠܝܛܝܩܝܐ، ܒܢܘܙ ܝܘܠܦܢܐ، music، ܟܠ ܡܢܕܝ. ܐܚܪܢܐ ܓܢܘܟܘܢ ܒܝܕܥܝܐ ܝܬܘܢ. ܐܝܬܠܘܟܘܢ ܚܕ ܒܘܩܪܐ ܐܚܪܢܐ؟ ܒܣܝܡܐ ܪܒܐ ܡܝܩܪܐ ܓܘܪܓ. ܡܝܩܪܐ ܓܘܪܓ، ܓܘ ܕܐܢܝ ܬܠܬܐ ܐܪܒܥܐ ܕܩܝܩ̈ܐ، ܪܒܐ ܟܪܝܐܝܬ ܗܘܩܝܐ ܠܘܟ ܟܠ ܚܝܘܬܘܟ، ܐܝܢܐ ܐܕܝܐ ܐܢܐ ܒܥܝܢ ܕܥܪܢ ܚܕܟܡܐ ܠܒܬܪܐ، ܥܠ ܐܬܪܐ ܕܪܘܣܝܐ، ܩܕ ܒܝܬܘܬܘܟܘܢ ܗܝ ܥܕܢܐ ܝܗܘܐ ܠܐܟܐ. ܘܟܠܢ ܒܝܕܥܝܐ ܝܘܚ ܩܕ ܥܕܢܐ ܕܣܬܠܝܢ ܠܐܟܐ ܗܘܐ ܠܗܘܢ ܩܛܠܐ، ܘܓܘ ܡܬܚܐ ܕܬܪܝ ܬܠܬܐ ܫܢ̈ܐ ܒܐܠܦ̈ܐ، ܒܐܡܐ̈ܐ ܕܐܠܦ̈ܐ ܐܢܫ̈ܐ ܦܝܫ ܠܗܘܢ ܩܛܝܠܐ ܘܦܝܫ ܠܗܘܢ ܫܘܕܪܐ ܠܣܝܒܝܪܝܐ. ܘܓܘ ܕܐܗܐ ܓܘܢܚܐ ܐܘܦ ܒܝܬܘܬܐ ܕܝܘܟܘܢ ܝܗܘܐ، ܕܐܟܝ ܕܦܘܩܕ ܠܘܟܘܢ ܐܡܝܪܘܟܘܢ ܩܕ ܦܝܫ ܠܘܟܘܢ ܛܪܝܕܐ ܡܢ ܐܬܪܐ ܕܪܘܣܝܐ. ܬܪܝ ܡܢ ܫܘܕܪܢ ܓܘ ܣܝܒܝܪܝܐ، ܬܪܝ ܡܡܠܘܬ̈ܐ ܫܘܕܪܢ ܣܝܒܝܪܝܐ. ܗܐ، ܗܐ، ܐܢܐ ܐܝܐ ܒܥܝܢ ܗܘܐ ܡܕܟܪܢ ܗܘܐ ܠܗ ܩܕ ܡܡܘܢܘܬܘܟ ܦܝܫ ܠܗܘܢ ܠܐܟܐ ܩܛܝܠܐ ܓܘ ܐܬܪܐ ܕܪܘܣܝܐ. ܡܝܩܪܐ ܓܘܪܓ، ܣܗܡܐ ܙܘܕܐ ܗܝ ܥܕܢܐ ܒܩܛܠܐ ܝܗܘܐ، ܐܚܟܝ ܩܐ ܚܙܡܢ̈ܐ ܐܡܪܐ ܝܗܘܐ ܩܕ ܦܝܫܐ ܝܢܐ ܫܘܕܪܐ ܣܝܒܝܪܝܐ. ܥܠܕܘܝܐ ܝܗܘܐ ܩܐ ܚܙܡܢ̈ܐ ܘܡܡܘܢܘܬܘܟ ܦܝܫܐ ܝܢܐ ܩܛܝܠܐ ܓܘ ܟܬܒܐ ܕܪܒܝ ܡܝܟܐܝܠ ܣܕܘ، ܡܢܚܐ ܪܒܝ ܡܝܟܐܝܠ ܣܕܘ، ܩܕ ܩܬܘܟ ܫܘܕܪܐ ܝܘܚ. ܝܠܗ ܠܫܢܐ ܐܘܪܣܢܝܐ، ܘܬܡܐ ܐܝܬܢ ܫܡܐ ܕܡܡܘܢܘܬܘܟ ܩܕ ܦܝܫܐ ܝܢܐ ܩܛܝܠܐ. ܘܒܚܫܒܢ ܠܐ ܝܘܢ ܒܬܚܪܐ ܟܡܐ ܫܢ̈ܐ ܩܡ ܐܕܝܐ ܦܝܫ ܠܢ ܚܒܪ̈ܘܬܐ ܡܘܕܠܐ ܘܡܘܕܥ ܠܘܟ ܩܬܝ ܒܘܬ ܚܙܡܢܘܟ، ܒܘܬ ܩܕ ܐܝܬܠܘܟ ܓܘ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܒܪܬܐ ܕܡܡܘܢܐ، ܘܡܘܫܟܚ ܠܢ ܚܕܘܬܐ ܗܘܐ ܩܬܢ ܩܕ ܗܘܐ ܠܢ ܡܢܬܝܢ̈ܐ ܘܒܓܘ ܕܐܗܐ ܫܘܠܐ ܘܡܘܫܟܚ ܠܢ ܒܪܬܐ ܕܡܡܘܢܘܟ ܘܗܘܝܐ ܠܘܟܘܢ ܝܣܘܪܐ، ܣܒܒ ܚܕܟܡܐ ܫܢ̈ܐ ܬܘܠܩܐ ܝܬܘܢ ܗܘܐ ܐܘܕܠܐ. ܡܝܩܪܐ ܓܘܪܓ، ܐܚܟܝ ܐܕܝܐ ܛܠܒܢ ܡܢܘܟ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܐܘܡܢܘܬܐ، ܕܐܟܝ ܝܗܘܐ ܓܘ ܠܒܘܟ، ܝܗܘܐ ܚܠܡܬ ܝܗܘܐ ܓܘ ܦܓܪܘܟ، ܓܘ ܪܘܚܝܘܟ، ܩܕ ܫܘܪܐ ܠܘܟ ܒܐܘܡܢܘܬܐ، ܝܢ ܐܚܟܝ ܩܬܘܟ ܚܒܪ̈ܘܬܐ ܐܡܝܪܘܢ ܝܐ ܪܒܝ تجارب ܝܠܗ، ܝܢ ܝܗܘܐ ܡܢ ܠܒܘܟ ܡܚܘܒܬ ܗܘܐ ܐܗܐ ܡܢܕܝ؟ ܐܢܐ ܡܢ ܙܥܘܪܘܬܝ music ܟܐ ܡܚܒܢ ܗܘܐ ܠܗ، ܙܡܪ̈ܝܬܐ ܟܐ ܡܚܒܢ ܗܘܐ ܠܗ. ܚܕ ܚܙܢ ܟܬܢ ܬܢܡܐ ܩܐ ܓܢܝ. ܝܠܐ ܙܥܘܪܐ ܝܘܢ، 12 ܫܢ̈ܐ. ܐܢ ܚܫ ܠܝ ܓܘ scout ܫܘܪܟ ܠܝ، ܬܡܐ ܫܘܪܐ ܠܝ ܡܬܘܝܐ ܚܕ ܐܘܪܟܣܬܪܐ ܙܪܙܝܒܢܐ، ܩܕ ܗܘܝܐ ܩܐ ܓܢܗ ܡܕܪܫܬܐ ܕܝܢܝ، ܬܝܚ ܗܘܐ ܟܡܐ ܝܠ̈ܐ ܓܘ ܕܗܝ ܕܣܬܐ scout. ܐܢܐ ܡܢܝ ܒܘܩܪܘܢ، ܐܝܬ ܗܘܐ interest، ܐܝܬ ܗܘܐ ܣܘܕܐ ܩܐ music، ܝܠܦܢ ܚܕ ܡܢܕܝ. ܟܡܬ ܒܥܝܢ piano ܝܠܦܢ، ܒܚܙܝ ܠܝ ܐܗܐ trumpet ܚܕܟܐ ܒܘܫ ܗܣܢܝܐ ܝܠܗ، ܒܘܫ ܫܬܘܢ ܡܚܠܝܬܐ. ܐܦ ܫܢܝ ܝܠܦܢ ܠܗ، ܟܡܬ ܡܢܕܝܢ̈ܐ ܐܚܪ̈ܢܐ ܙܐ ܝܠܦܢ. ܒܕܐܗܐ ܫܘܪܝܐ ܠܝ، ܐܝܢܐ ܐܚܪܢܐ، ܒܥܝܢ piano ܝܠܦܢ، ܒܬ ܝܠܝ ܟܡ ܡܟܪ ܘܗܝܬ ܓܘ ܬܗܪܢ ܐܝܬ ܗܘܐ ܠܝ ܚܕ music class. ܬܡܐ ܩܠܝ ܛܢܛܢܝ ܚܕܟܐ، ܐܡܪ ܐܢܬ ܩܠܘܟ ܪܒܐ ܨܦܝܝ. ܬܐ ܡܠܦܢ ܚܕܟܐ piano ܡܢܫܝ ܠܗ، ܬܐ ܡܠܦܢ ܙܡܪܬ. ܡܢ ܬܡܐ ܓܘ ܫܢܬܐ 18 ܫܢ̈ܐ ܗܘܐ ܩܕ ܫܘܪܐ ܠܝ ܒܝܠܦܐ ܢܘܬܐ ܩܐ ܙܡܪܐ، ܐܚܪܢܐ ܡܢ ܬܡܐ ܫܘܪܐ ܠܗ. ܐܝܢܐ ܟܠܢ ܓܘ ܠܒܝ ܗܘܐ، ܓܘ ܬܚܡܢܬܝ ܗܘܐ، ܩܕ ܡܨܢ ܙܡܪܐ ܗܘܢ، ܝܢ musician. Musician ܠܐ ܦܠܛ ܠܝ، ܐܝܢܐ ܙܡܪܐ ܦܠܛ ܠܝ. ܗܘ ܝܘܠܦܢܐ classic ܩܘܒܠܗ ܝܘܬ، ܣܒܒ ܡܢ ܙܡܪܘܟ، ܡܢ ܩܠܘܟ، ܡܒܝܘܢܐ ܝܠܗ ܐܝܡܢ ܒܫܡܥܐ ܝܘܚ ܙܡܪܝܬܘܟ ܩܕ ܐܝܬܠܘܟ ܗܘ ܝܘܠܦܢܐ، ܩܕ ܙܡܪܘܟ ܝܠܗ ܕܘܙ، ܘܩܠܘܟ ܝܠܗ ܨܦܝܝ ܦܠܛܐ، ܘܪܒܐ ܡܦܫܡܢܬܐ ܝܠܗ ܩܕ ܪܘܦܘܬ ܐܗܐ ܫܘܠܐ. ܐܝܢܐ ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ، ܛܠܒܚ ܡܢ ܡܝܩܪܐ ܦܪܕܪܝܟ ܠܐܟܐ ܠܙܡ ܡܕܟܘܪܐ ܩܕ ܐܗܐ ܚܘܪܙܢ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܦܪܕܪܝܟ ܕܘܡܢ. ܗܘܝܬ ܒܣܝܡܐ ܡܝܩܪܐ ܦܪܕ. ܘܐܕܝܐ ܛܠܒܚ ܡܚܠܝ ܠܗ ܐܗܐ ܕܦܩܬܢ ܒܚܕܐ ܙܡܪܬܐ ܫܦܝܪܬܐ ܒܕܗܘ ܩܠܐ ܚܠܝܐ ܕܡܝܩܪܐ ܓܘܪܓ. ܡܝܩܪܐ ܓܘܪܓ، ܒܫܪܪܐ ܩܠܘܟܘܢ ܪܒܐ ܒܣܝܡܐ ܝܠܗ، ܘܡܘܕ ܡܘܕܟܪܐ ܡܝܩܪܬܐ ܓܢܐ، ܩܕ ܠܐ ܝܠܗ ܗܪ ܩܠܐ ܒܣܝܡܐ، ܒܣ ܐܦ ܐܘܪܚܐ ܕܙܡܪܬܐ ܒܝܕܥܝܬܘܢ ܠܗ ܪܒܐ ܨܦܝܝ. ܝܥܢܝ ܡܒܝܘܢܐ ܝܠܗ ܝܘܬܘܢ ܚܕ ܙܡܪܐ ܕܐܝܬܠܘܟܘܢ ܢܣܝܢܐ ܕܪܒܐ ܫܢ̈ܐ، ܗܕܟܐ ܝܠܗ ܡܒܝܘܢܐ ܒܣܡܐ ܓܢܘܟܘܢ. ܐܚܪܢܐ ܒܥܝܬ ܚܕ ܡܢܕܝ ܥܒܕܬ ܡܝܩܪܐ ܣܡܝܪ، ܐܢ ܒܥܝܬ ܚܕ ܡܢܕܝ ܥܒܕܬ ܓܪܓ ܕܘܙ ܥܒܕܬ. ܚܕ ܥܕܢܐ ܪܒܐ ܙܡܪ̈ܐ ܨܦܝܝ ܐܝܬܠܢ، ܪܒܐ ܣܘܕܢ̈ܐ ܝܢܐ، ܐܝܢܐ ܠܐ ܝܢܐ ܒܢܦܠܐ ܒܬܪ ܫܘܠܐ ܕܓܢܝܗܝ، ܟܢ ܬܝܙܐ ܠܐ ܝܢܐ ܗܓܘܓܐ. ܐܢ ܙܐ ܐܢܬ ܫܘܪܐ ܠܝ ܙܡܪܐ، ܒܥܝܬ ܒܘܫ ܙܘܕܐ ܒܝܠ ܡܝܩܪܐ ܘܢܝܐ ܕܝܘܝܕ ܩܕ ܒܪܘܚ ܡܝܫܐ ܐܫܘܪܝܐ، ܡܢܕܝ ܬܦܝܩ ܠܝ، ܩܠܝ ܫܡܥ ܠܝ ܐܡܪ ܐܢܬ ܓܪܓ ܙܡܪܬ. ܡܢ ܩܕܡ ܕܐܝܐ ܡܝܩܪܐ ܚܘܦܪܝ ܗܘܐ، ܩܕ ܐܢܐ choir ܕܝܗ ܟܐ ܙܡܪܢ ܗܘܐ، ܗܘ ܙܐ ܩܬܝ ܡܘܬܝ ܠܗ ܩܕ ܡܚܕ soloist ܐܡܬܢ ܙܡܙܡ. ܟܠܢܐܝܬ environment، ܐܝܟܢܝܘܬܐ ܗܘܝܪܐ ܩܕ ܐܢܐ ܐܡܬܢ ܒܬܪ ܕܐܗܐ ܫܘܠܐ ܒܘܫ ܙܘܕܐ ܢܦܠܢ. ܐܚܟܝ ܗܘ ܡܢܕܝ ܩܕ ܬܚܡܢܬܝ ܠܐ ܝܗܘܐ ܡܢ ܕܐܗܐ ܐܘܪܚܐ ܙܘܙ̈ܐ ܦܠܛܢ. ܟܐ ܒܝܕܥܝܢ ܙܡܪ̈ܝܬܝ ܚܕܟܡܐ ܝܢܐ ܪܒܐ ܠܐ ܝܢܐ، ܟܠܢ ܪܒܐ ܠܐ ܝܢܐ ܫܘܪܟܐ، ܐܢ ܠܝܬ ܗܘܝ ܟܝܕܝ، ܚܝܫܢ ܬܡܐ ܙܡܝܪܐ ܩܕ ܠܐ ܒܚܦܪܢܐ. ܟܠܢܐܝܬ ܠܐ ܝܘܢ ܒܡܘܬܒܐ ܚܝܘܬܐ ܩܐ ܦܠܛܐ ܙܘܙ̈ܐ ܡܢ ܕܐܗܐ ܩܠܐ. ܡܢ ܕܐܗܐ. ܡܚܕܘܡ ܦܪܡܐ ܡܚܫܡܐ ܠܢ ܩܕ ܫܒܝܩܘܬܘܢ ܠܐܬܪܐ ܕܐܝܪܢ ܘܚܝܫܘܬܘܢ ܠܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܓܘ ܫܢ̈ܐ ܕܥܠܝܡܘܬܘܟܘܢ. ܘܒܘܩܪܝ ܝܠܗ، ܦܠܝܚܘܬܘܢ ܓܘ ܚܩܠܐ ܕܝܘܕܥܐ ܓܘ ܐܬܪܐ ܕܐܝܪܢ ܡܢ ܩܕܡ ܐܙܠܬܘܢ ܠܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ؟ ܓܘ ܐܝܪܢ ܐܢܐ ܓܘ choir ܕܥܘܡܪܐ ܕܩܬܘܠܝܩܝ̈ܐ ܕܐܝܪܢ ܝܘܢ ܗܘܐ، ܬܡܐ ܓܘ ܟܐ ܙܡܪܢ ܗܘܐ. ܟܠܢܐܝܬ ܟܡܐ ܫܘܬܦܘܝܬ̈ܐ ܕܝܗܘܐ ܐܝܬܠܢ ܥܕܢܐ ܕܗܘܐ ܠܢ ܙܡܝܪܢ ܬܡܐ. ܓܘ ܬܠܒܙܝܘܢ ܕܐܝܪܢ، ܓܘ ܚܕ ܚܘܪܙܐ ܬܠܬ ܙܡܪ̈ܝܬܐ ܙܡܝܪܐ ܝܘܢ ܟܠܢܐܝܬ. ܓܘ ܪܕܝܘ ܕܐܝܪܢ ܚܕ ܬܪܝ ܙܡܪ̈ܝܬܐ ܦܝܫܢ ܡܘܬܒܐ، ܩܕ ܚܕ ܐܬܪ ܚܘܪܡܝ ܝܠܗ، ܩܕ ܗܘ ܐܢܫܐ ܩܕ ܟܐ ܒܝܓܢ ܙܡܪ̈ܝܬܐ ܟܐ ܡܠܚܡ ܗܘܐ، ܡܝܩܪܐ ܦܟܘܪ ܝܗܘܐ ܚܕ شاعر ܡܠܚܡܢ ܙܡܪ̈ܝܬܐ، ܗܘ ܩܕ ܙܡܪ̈ܝܬܐ ܝܗܒܠܗ. ܟܠܢܐܝܬ ܐܢܐ ܡܢ ܓܘ ܐܝܪܢ ܫܘܪܝܐ ܝܘܢ ܗܘܐ، ܐܝܢܐ ܠܐ ܝܘܢ ܒܝܕܥܝܐ ܬܪܐ ܩܕ ܐܡܨܢ ܝܘ ܓܢܝ ܡܙܢܐ ܒܘܫ ܙܘܕܐ ܩܕ ܝܕܥܝܢܝ. ܐܝܢܐ ܐܢܬ ܐܬܐ ܠܝ ܓܘ ܐܡܪܝܟܐ ܫܢܬܐ 68، ܐܚܪܢܐ ܫܘܪܝ ܗܡܙܡܬܐ ܡܢ ܦܪܨܘܦܐ ܩܬܝ ܓܪܓ ܗܓܪܝ ܗܘܐ ܠܝ، ܡܢ ܗܓܪܝ ܠܝ، ܡܢ ܬܡܐ ܫܘܪܝ ܐܚܪܢܐ ܒܘܫ ܙܘܕܐ ܓܢܐ ܫܩܠܐ. ܟܠ ܬܪܝ ܓܗ̈ܐ ܚܝܫܢ ܐܝܪܢ، ܩܕ ܕܐܢܝ ܡܠܝܬܐ ܕܐܢܝ ܠܘܚ̈ܐ، ܩܡ ܡܝܩܪܐ ܘܢܝܐ ܕܝܘܝܕ ܡܢ ܡܝܩܪܐ ܡܘܫܐ ܐܫܘܪܝܢ ܥܕܢܐ ܡܢܬܐ ܡܢ، ܩܕ ܐܝ ܥܕܢܐ ܡܘܬܒܐ ܠܗܘܢ ܦܘܪܣܬ ܡܘܬܒܐ ܠܗܘܢ ܙܡܪ̈ܝܬܐ ܩܕ ܝܗܝ ܦܪܝܫܐ ܠܗܘܢ، ܩܕ ܡܨܝ ܗܘܐ ܠܚܡܝ ܗܘܐ ܒܩܠܐ ܕܝܝ، ܗܘܝ ܒܣܝܡܐ ܪܒܐ. ܐܢܐ ܒܝܢܐ ܚܕ ܝܪܢ ܓܘܪܐ ܩܬܝ، ܩܕ ܝܘܡܢ̈ܐ ܙܡܪ̈ܝܬܐ ܩܕ ܝܗܝ ܚܕ ܚܪܐ ܒܣܝܡܐ ܝܢܐ، ܟܡܐ ܬܢܘܢ ܫܡܢܘܢ، ܚܫܒ ܩܕ ܚܫܒ ܨܦܝܝ ܝܠܗ. ܝܥܢܝ ܙܡܪܐ ܙܡܝܪܘܬܘܢ ܓܘ ܦܪܣ ܚܙܘܐ، ܓܘ ܦܪܣ ܩܠܐ، ܒܣ ܠܐ ܝܬܘܢ ܡܘܩܪܒܐ ܚܘܪܙܐ ܚܕ ܓܠܝܘܢܝܐ، ܚܕ journalist ܓܘ ܐܬܪܐ ܕܐܝܪܢ؟ ܠܐ، ܠܐ. ܠܐ ܝܬܘܢ ܦܠܝܚܐ ܐܝܟ ܓܠܝܘܢܝܐ. ܠܐ. ܐܘܟܝ. ܪܒܐ ܨܦܝܝ. ܡܘܕܝ ܐܡܪܐ ܚܬܐ ܓܢܐ، ܕܝܐ ܡܛܐ ܠܗ ܥܕܢܐ ܕܚܕ ܙܡܝܪܬܐ ܐܚܪܬܐ؟ ܗܐ، ܒܚܫܒܢ ܥܕܢܐ ܝܠܗ ܡܢܕܪܫ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ ܡܫܡܥ ܠܢ ܡܢܕܪܫ ܚܕܐ ܙܡܪܬܐ ܫܦܝܪܬܐ، ܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܚܘܪܙܐ. ܓܘ ܕܗܘ ܫܗܪܐ ܓܘܪܐ ܕܒܢܝ̈ ܐܘܡܬܝ، ܚܙܐ ܠܝ ܒܫܡܬܐ ܒܪܬܐ ܕܡܠܬܝ، ܪܚܩܐ ܓܠܝܬܐ ܡܢ ܐܬܝ ܫܛܪ̈ܢܐ، ܡܠܝܐ ܡܚܫܐ ܥܝܢ̈ܐ ܘܓܫܢ̈ܐ، ܒܘܬ ܝܘܬ ܓܘܢܩܐ ܕܚܡܬܐ ܕܫܗܪܐ، ܟܠܗ ܝܘܡܐ ܒܝܠܗ ܒܫܘܪܐ، ܠܐ ܫܘܪܫ ܠܗܘܢ ܗܪ ܙܪܩ ܠܗ ܣܗܪܐ، ܟܠܗ ܪܡܫܐ ܒܝܠܗ ܒܙܡܪܐ. ܠܒܝ ܡܪܝ ܒܬ ܚܙܢܐ ܒܚܒܪ̈ܢܝ ܠܒܒܝ ܝܒܢܐ، ܕܘܩܢ ܡܝܕܘ ܫܪܒ ܠܒܠܢܐ، ܦܠܙܝܬܐ ܕܚܘܒܐ ܒܫܕܠܢܐ، ܕܘܩܢ ܡܝܕܘ ܫܪܒ ܠܒܠܢܐ، ܦܠܙܝܬܐ ܕܚܘܒܐ ܒܫܕܠܢܐ. ܚܫܐ ܕܕܘܢܝܐ ܡܠܒܝ ܦܘܠܛ ܠܗ، ܚܪܝܒܐ ܪܘܢ ܡܢܫܐ ܬܫܒܩ ܠܗ، ܡܚܐ ܟܘܟܒܐ ܓܘ ܚܝ̈ܐ ܙܪܩ ܠܗ، ܐܕܝܘܡ ܓܘܢܩܐ ܕܚܡܬܐ ܫܘܪܐ، ܟܠܗ ܝܘܡܐ ܗܘܝܠܗ ܒܫܘܪܐ، ܠܐ ܫܘܪܫܐ ܠܗܘܢ ܗܠ ܙܪܩ ܠܗ ܣܗܪܐ، ܟܠܗ ܪܡܫܐ ܗܘܝܠܗ ܒܙܡܪܐ. ܠܒܝ ܡܪܝ ܒܬܙܡ ܚܙܢܐ، ܒܚܒܪܢܝ ܠܒܒ ܝܡܢܐ، ܕܘܩܢ ܡܝܕܘ ܫܪܒ ܠܒܠܢܐ، ܛܠܙܝܬܐ ܕܚܘܒܐ ܒܫܕܢܐ، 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 ܕܘܩܢ ܡܝܕܘ ܫܪܒ ܠܒܠܢܐ. ܒܣܝܡܐ ܪܒܐ، ܪܒܐ ܨܦܝܝ ܙܡܪܬܐ ܝܠܗ، ܪܒܐ ܣܘܕܢܬܐ. ܘܡܝܩܪܐ ܓܘܪܓ، ܐܢܝ ܪܩܕܐ، ܪܒܐ ܨܦܝܝ ܪܩܕܐ ܝܢܐ ܘܡܒܝܘܢܐ ܝܠܗ ܚܕ ܓܘܕܐ ܕܪܩܕܐ professional. ܘܐܕܝܐ ܒܫܢ̈ܐ ܒܬ ܗܘܝ ܩܠܐ ܠܝܬ. ܠܐ ܝܢܐ ܡܢ ܕܐܢܝ professional ܕܐܙܠܝ ܓܘ ܪܩܕܐ ܓܘ ܕܘܟܢ̈ܐ ܦܪ̈ܝܫܐ. ܐܝܢܐ ܦܝܫܐ ܡܘܠܦܐ ܒܝܬ ܡܝܩܪܬܐ ܦܝܠܝܦ، ܣܪܬܐ ܦܝܠܝܦ، ܒܪܬܐ ܕܝܗ ܗܘܐ ܓܘ San Jose، ܐܢܐ ܩܐ ܕܐܢܝ ܡܘܠܦ ܠܗ ܒܪܩܕܐ. ܚܕ ܬܪܝ ܓܘ ܫܘܬܦܘܬܐ ܕSan Jose ܒܘܫ ܙܘܕܐ ܥܒܕܬܐ ܗܘܐ ܐܢܫ̈ܐ ܦܪ̈ܣܘܦܐ. ܟܠ ܚܕ ܡܢܕܝ ܩܕ ܐܚܢܢ ܐܕܝܘܡ ܝܘܡܐ ܓܘ ܐܡܪܝܟܐ ܒܚܝܐ ܝܘܚ، ܬܪܝ ܡܢܕܝܢ̈ܐ ܩܬܢ ܪܗܬܘܬܐ ܒܪܝܬܐ ܝܠܗ. ܚܕ ܪܗܬܘܬܐ ܒܪܝܬܐ ܝܠܗ، ܚܕ ܪܝܩܬܐ ܡܢ ܐܘܡܬܢܘܝܬܘܢ، ܡܢ ܢܨܢܐ، ܡܢ ܟܘܟܐ ܕܝܢܝ. ܩܡܘ؟ ܒܬ ܬܙܐ ܐܬܝܚ ܗܘܐ، ܫܘܪܝܚ ܗܘܐ، ܫܘܠܢ̈ܐ ܫܦܝܪ̈ܐ ܥܒܕܐ، ܦܪܨܘܦܐ ܐܝܬ ܗܘܐ ܩܕ ܥܕܢܐ ܡܬܘܝ ܗܘܐ. ܐܝܢܐ ܐܝ ܦܪܬܘ ܦܪܬܘ، ܐܝܩܪܐ، ܕܐܝܬ ܩܕܪܐ ܡܬܝܬܐ ܐܝܩܪܐ ܩܕ ܫܡܐ ܡܪܡܝ ܠܗ، ܓܘ ܕܝܢ ܠܝܬܢ. ܩܐ ܒܘܬ ܕܐܢܝ ܚܕ ܐܢܫܐ ܒܐܬܝܐ ܝܠܗ ܚܕ ܫܢܬܐ ܬܪܝ ܫܢ̈ܐ ܟܡܐ ܝܪܚܐ ܦܘܠܚܢܐ ܝܠܗ، ܒܚܙܝܐ ܐܡܓܐ ܕܝܗ ܥܠ ܡܢܬܐ ܠܝܬ ܩܕ ܗܘܐ ܒܣܝܡܐ. ܐܙ ܐܚܢܢ ܟܠ ܚܕ ܒܫܒܩܘܢ ܝܘܣܠܬ، ܓܘ ܕܝܢ، ܓܘ ܟܠ ܐܬܪ̈ܘܬܐ ܩܕ ܚܝܐ ܗܘܐ ܓܘ ܓܠܘܬܐ، ܗܘܝ ܡܢܬܝܢ̈ܐ، ܡܢ ܫܘܠܐ ܓܒܐ، ܡܢ ܕܟܬܘܪܘܬܐ ܓܒܐ، ܡܢ music ܓܒܐ، ܪܒܐ ܡܢܕܝܢ̈ܐ. ܐܚܟܝ ܠܐ ܝܘܚ ܣܢܕܢ̈ܐ ܕܐܘܡܢ̈ܐ ܕܝܢ، ܩܕ ܝܢܐ ܓܘ ܐܬܪܐ ܕܝܢ، ܓܘ ܐܘܡܬܐ ܕܝܢ، ܓܘ ܡܬܐ ܕܝܢ، ܓܘ ܡܕܝܢܬܐ ܕܝܢ. ܐܢ ܐܗܐ ܡܨܚ ܝܠܦܚ ܠܗ، ܐܗܐ ܫܘܠܐ ܥܒܕܚ ܠܗ، ܒܘܫ ܙܘܕܐ ܐܢܫ̈ܐ ܒܬ ܐܬܝ ܩܕܡܝܐ، ܒܘܫ ܙܘܕܐ ܐܢܫ̈ܐ ܒܬ ܦܝܫܝ ܡܘܚܙܝܐ، ܫܢ̈ܐ ܫܘܠܐ ܒܬ ܦܝܫܝ ܡܘܚܙܝܐ، ܠܐ ܙܝܙ ܓܢܗ ܠܐ ܓܪܫܝ ܠܗ. ܡܝܩܪܐ ܥܝܣܒܝ choir ܙܘܙܐ. ܗܡܫܐ ܐܝܬ ܗܘܐ ܣܢܝܩܘܬܐ financial ܩܕ ܡܨܚ ܫܘܠܐ ܥܒܕܝ. ܡܝܩܪܐ ܘܢܝܐ ܕܝܘܝܕ ܓܘ ܕܐܗܐ ܐܬܪܐ ܒܚܝܐ ܝܠܗ ܟܡܐ ܫܢ̈ܐ. ܕܪ ܡܨܚ ܚܕ concert ܨܦܝܝ ܡܬܝ ܠܗ. ܗܪ ܗܕܟܐ ܦܪܨܘܦܐ ܐܚܪܢܐ ܫܡܢ̈ܐ ܠܐ ܗܘܐ. ܩܐ ܒܘܬ ܕܐܗܐ ܐܘܡܢܘܬܐ ܓܘ ܕܝܢ ܪܒܐ ܩܕܡܝܐ ܠܐ ܝܠܗ ܪܘܫܐ. ܐܗܐ ܐܠܬܘ ܚܕ ܡܢ ܕܐܢܝ. Professional ܠܝܬ ܠܢ. ܡܝܩܪܐ، ܒܚܠܬܐ. ܟܬܒܐ ܕܐܢܝ ܙܡܝܪ̈ܝܬܐ، ܕܟܪܘܬ ܡܢܝ ܝܠܗ ܟܬܝܒܐ ܠܐܢܝ ܙܡܝܪ̈ܝܬܐ ܩܐܠܘܟܘܢ، ܝܥܢܝ ܟܬܝܒܐ ܝܬܘܢ ܠܗ ܒܓܢܘܟܘܢ؟ ܠܐ، ܡܝܩܪܐ ܡܝܫܐ ܐܫܘܪܝܢ. ܙܡܝܪ̈ܝܬܐ ܕܝܝ ܟܠܗ. 5 ܓܘ 100 ܡܝܩܪܐ ܐܫܘܪܝܢ ܟܬܝܒܐ ܝܠܗ، ܡܘܙܝܩܐ ܙܐ ܡܝܩܪܐ ܘܢܝܐ ܕܝܘܝܕ. ܐܢܐ ܒܣܗܡܐ ܙܘܕܐ ܚܕ ܚܕ ܦܪܨܘܦܐ ܙܐ ܝܕܥܢ ܩܕ ܚܒܪ̈ܢܐ ܩܬܝ ܬܘܢܝܢܐ، ܩܕ ܚܕ ܡܝܩܪܐ ܦܛܪܘܣ ܒܝܓܙܕܐ ܝܠܗ، ܒܢܬ̈ܐ ܕܐܘܡܬܝ ܡܘܠܚܡܐ ܠܗ، ܒܕܝܠܕܐ ܝܠܗ ܩܕ ܡܝܩܪܐ ܨܠܝܒܐ ܩܬܝ ܙܡܝܪ̈ܝܬܐ ܡܘܬܒܐ ܠܗ، ܓܗܐ ܩܕܡܝܬܐ ܓܘ ܐܘܡܬܐ ܐܬܘܪܝܬܐ ܙܡܪܬܐ ܒܕܝܠܕܐ ܩܕ ܦܝܫܠܗ ܙܡܝܪܬܐ، ܩܕ ܬܪܝ ܓܗ̈ܐ ܙܡܪܬܐ، ܚܕ ܩܐ ܢܩܒܐ ܓܗܐ ܙܡܪܬܐ، ܚܕ ܩܐ ܐܘܪܙܐ. ܡܝܩܪܐ ܨܠܝܒܐ ܩܕ ܐܗܐ ܫܘܠܐ ܥܒܕ ܠܗ، ܐܝܢܐ ܡܘܙܝܩܐ ܝܠܗ ܡܢ ܘܢܝܐ ܕܝܘܝܕ، ܚܒܪ̈ܢܐ ܝܢܐ ܡܢ ܡܝܩܪܐ ܨܠܝܒܐ. ܡܝܩܪܐ ܓܘܪܓ، ܒܚܘܫܒܐ ܕܝܘܟܘܢ، ܟܬܒܐ ܕܙܡܝܪ̈ܝܬܐ ܕܐܘܡܬܐ ܕܝܢ، ܗܝ ܥܕܢܐ ܒܕܐܢܝ ܫܢ̈ܐ ܕܥܠܝܡܘܬܐ ܕܝܘܟܘܢ ܓܘ ܐܬܪܐ ܕܐܝܪܢ ܘܐܕܝܐ، ܡܘܕܝ ܦܪܫܘܢܝܐ ܐܝܬܢ ܓܘ ܙܡܝܪ̈ܝܬܐ، ܓܘ style ܕܙܡܝܪ̈ܝܬܐ ܘܟܬܒܐ؟ ܒܚܘܫܒܐ ܕܝܘܟܘܢ ܐܕܝܐ ܐܝܬ ܗܕܟܐ ܟܬܒܐ، ܗܕܟܐ ܡܘܙܝܩܘܪܐ ܩܛܘܣܐ ܡܐܟ ܡܝܩܪܐ ܘܢܝܐ ܕܝܘܝܕ؟ ܘܢܝܐ ܕܘܝܕ ܡܫܐ ܫܘܪܝܢܐ ܝܢܐ ܬܪܫܢܘܙ ܝܢܐ ܓܘ ܐܘܡܬܐ ܐܬܘܪܝܬܐ. ܣܒܒ ܙܡܪ̈ܝܬܐ ܕܝܝ ܩܕ ܐܢܐ ܙܡܝܪܐ ܝܘܢ، ܗܘ ܙܐ ܝܢܐ ܦܝܫܐ ܡܘܬܒܐ. ܩܡܬܐ ܙܡܪܬܐ ܦܝܫܬܐ ܝܠܗ ܡܘܠܚܡܬܐ، ܡܝܩܪܐ ܡܫܐ ܫܘܪܝܢ ܟܡܐ ܕܝܗܘܐ ܥܕܢܐ، ܒܚܕ ܫܪܝܬܐ، ܡܐ ܚܕ story ܝܠܗ. ܒܝܗ ܫܪܘܝܐ ܕܚܕ ܕܘܟܬܐ ܦܪܩܐ ܝܢܐ. ܙܡܪ̈ܝܬܐ ܕܐܕܝܘܡ ܩܕ ܒܙܡܪܐ ܝܘܚ، ܚܕ ܬܪܝ ܐܘܢܝܬ̈ܐ ܝܢܐ، ܗܪ ܬܢܝܬܐ ܒܥܒܕܐ ܝܘܚ. ܒܫܟܠܚ ܬܪܓܡܚ ܡܢ ܠܫܢ̈ܐ ܐܚܪ̈ܢܐ، ܩܐ ܓܢܗ ܡܬܘܝܐ، ܓܢܗ ܡܬܘܝܐ. ܚܕ ܙܡܪܐ ܠܐ ܡܨܐ شاعر ܗܘܝܢܝ، ܗܡ musician ܗܘܝܢܝ، ܟܠ ܡܢܕܝ ܐܢܐ ܙܡܪܬܐ ܡܢܕܝ ܝܠܗ، music ܡܢܕܝ ܝܠܗ، ܐܢܐ ܓܒ ܙܡܪܐ. ܐܟܐ ܟܐ ܐܝܬܢ ܒܠܟܐ ܚܕ ܐܢܫܐ ܪܒܐ ܨܦܝܝ ܗܘܝܢܝ. ܡܢ ܟܠܢܐܝܬ ܫܬܘܢ ܠܗ ܚܕ ܐܢܫܐ ܡܘܣ ܟܠܗ ܥܒܕ ܠܗ. ܩܐ ܒܘܬ ܕܐܝܢ music ܕܐܢܐ ܙܡܝܪܐ ܝܘܢ، ܦܪܨܘܦܐ ܡܚ ܣܝܡܘܢ ܝܗܘܐ، ܚܕ ܓܘܪܓ ܣܘܢܘܣ ܝܗܘܐ، ܡܝܩܪܐ ܪܘܒܪܬ ܝܗܘܐ، ܐܢܝ ܙܡܪ̈ܝܬܐ ܒܫܡܥܐ ܝܬܘܢ، ܟܠ ܐܝܬ ܠܗܘܢ ܚܕ ܫܪܝܬܐ، ܚܕ story ܝܠܗ، ܚܕ ܗܡܙܡܬܐ ܝܠܗ. music ܥܠ ܕܐܝ ܦܝܫܬܐ ܝܠܗ ܡܘܬܝܬܐ، ܥܠ ܕܐܝ ܫܪܬܐ ܦܝܫܬܐ ܡܘܠܚܡܬܐ. ܩܐ ܒܘܬ ܕܐܝ، ܐܕܝܘܡ ܝܘܡܐ ܪܒܐ ܒܨܘܪܐ ܝܬܘܢ ܩܕ ܐܫܘܪ ܒܥܒܕܢ. ܠܐ، ܗܠܒܬ، ܐܝܬ ܦܘܪܫܘܢܝܐ ܡܙܒܢܐ ܠܙܒܢܐ، ܩܕ ܓܘ ܟܠܗ ܠܫܢ̈ܐ، ܟܠܗ ܐܬܪ̈ܘܬܐ ܐܝܟ ܕܝܘܚ ܒܚܙܝܐ، music، ܡܘܣܝܩܝ ܘܙܡܪܐ، ܡܫܚܠܘܦܐ ܝܠܗ ܡܢ ܬܘܠܕܬܐ ܠܬܘܠܕܬܐ، ܡܢ generation ܠgeneration، ܘܗܕܟ ܝܠܗ ܗܘܝܐ ܐܦ ܓܘ ܐܘܡܬܐ ܕܝܢ. ܒܣ ܚܕ ܡܢܕܝ ܦܫܡܬܐ ܩܕ ܐܚܢܝ ܡܘܣܝܩܝ ܘܙܡܪܐ ܕܝܢ ܠܐ ܝܠܗ ܚܫܐ ܠܩܕܡܐ، ܝܥܢܝ ܪܒܐ ܓܗ̈ܐ ܒܚܙܝܐ ܝܘܚ ܒܕܝܪܐ ܝܠܗ ܠܒܬܪܐ ܘܠܐ ܝܠܗ ܒܪܚܫܐ ܠܩܕܡܐ. ܡܐܟ ܕܡܘܕܟܪ ܗܘܐ ܠܘܟܘܢ ܡܝܩܪܐ ܓܘܪܓ ܡܢ ܩܕܡ ܥܕܢܐ ܩܕ ܐܝܬܠܢ ܙܡܪ̈ܐ، ܐܝܬܠܗܘܢ ܡܘܗܒܬܐ، ܩܠܐ ܒܣܝܡܐ ܝܠܗ، ܒܣ ܠܐ ܝܢܐ ܡܟܫܘܚܐ ܓܢܝܗܝ ܩܕ ܩܪܝ ܘܝܠܦܝ ܒܘܬ music ܘܝܠܦܝ ܐܘܪܚܐ ܕܙܡܪܐ. ܪܒܐ ܡܢ ܙܡܪ̈ܐ ܕܝܢ ܠܐ ܝܕܥܝ ܝܢܐ ܢܘܛܐ ܕܡܘܣܝܩܝ̈ܐ، ܘܐܦܢ ܕܝܢܐ ܡܚܝܐ ܓܝܬܪ ܝܢܐ ܡܚܝܐ ܢܩܫܐ ܥܠ ܥܘܕܕܐ ܡܘܕܝ ܝܠܗ، ܠܟܠ ܕܐܢܝ ܡܐܢ̈ܐ ܡܘܣܝܩܝ̈ܐ ܪܒܐ ܡܢܝܗܝ ܢܘܛܬܐ ܠܐ ܝܢܐ ܩܪܝܐ، ܡܘܣܝܩܝ ܠܐ ܝܢܐ ܩܪܝܐ، ܒܝܠܦܐ ܝܠܗ ܒܣ ܒܫܡܥܬܐ، ܘܐܗܐ ܡܢܕܝ ܠܐ ܝܠܗ ܡܠܝܢܐ، ܐܗܐ ܡܢܕܝ ܠܐ ܫܒܩ ܙܡܪܐ ܕܝܢ ܕܐܙܠ ܠܩܕܡܐ. ܘܡܢܕܝ ܬܪܝ، ܒܚܙܝܐ ܝܘܚ ܩܕ ܚܕ ܡܢܝܢܐ ܕܙܡܪ̈ܐ ܓܘܪ̈ܐ، ܙܡܝܪ̈ܝܬܝܗܝ ܒܙܡܪܐ ܝܠܗܝ ܒܣ ܩܐ ܚܠܘܠܢ̈ܐ، ܓܘ ܚܠܘܠܢ̈ܐ. ܘܙܡܝܪܬܐ ܕܓܘ ܚܠܘܠܢ̈ܐ، ܒܐܡܪܘܟ، ܠܝܬ ܠܗ، ܠܐ ܝܠܗ ܚܕ ܩܨܬ ܓܘܗ، ܚܕܟܡܐ ܚܒܪ̈ܢܐ ܝܢܐ ܒܬܢܝ ܠܗ ܘܐܢܫ̈ܐ ܪܘܝܐ ܘܫܬܝ ܘܚܡܝ ܠܗ ܘܒܪܩܕܝ. ܒܣ ܐܢ ܗܘܐ ܗܘܐ ܠܢ concerts، ܟܠ ܟܡܐ ܥܕܢܐ ܗܘܐ concerts، ܗܝܓܗ ܐܢܫ̈ܐ ܒܕ ܝܬܒܝ ܡܫܡܥܝ ܠܚܒܪ̈ܢܐ ܘܡܫܡܥܝ ܠܡܘܣܝܩܝ. ܘܒܗܝ ܐܘܪܚܐ، ܒܚܘܫܒܝ ܒܬ ܐܙܠܐ ܪܒܐ ܙܡܝܪܬܢ ܠܩܕܡܐ. ܡܝܩܪܐ ܣܡܝܪ، ܓܘ ܬܫܥܝܬܐ ܕܝܢ ܪܩܕܐ ܕܝܢ ܟܡܐ ܪܩܕܐ ܐܝܬ ܠܗ؟ ܠܐ ܝܢܐ ܚܕ ܪܩܕܐ ܚܕ ܓܗܐ ܓܘܪܐ. ܐܕܝܘܡ ܝܘܡܐ ܒܙܡܪ̈ܝܬܐ ܕܝܢܐ ܓܘ ܚܠܘܠܢ̈ܐ ܦܝܫܐ ܙܡܝܪ̈ܐ، ܪܩܕܐ ܕܝܢ ܦܝܫܐ ܝܢܐ ܡܘܢܫܝܐ. ܝܠ̈ܐ ܙܥܘܪ̈ܐ ܕܝܢ ܪܩܕܐ ܕܝܢ ܠܐ ܝܢܐ ܒܪܩܕܐ. ܩܡܘ؟ ܡܣܒܒ ܠܐ ܝܢܐ ܒܙܡܪܐ، ܠܐ ܝܢܐ ܡܚܝܐ. ܠܝܬ ܚܕ ܡܢܕܝ ܩܬܗ. ܟܬܘܢ ܝܠܗ. ܪܩܕܐ ܦܝܫܐ ܝܢܐ ܡܘܢܫܝܐ، ܬܢܙܪܐ ܠܝܬ، ܬܘܠܡܐ ܠܝܬ، ܓܢܝܡܐ ܚܕܟܡܐ ܡܚܝܐ ܝܢܐ. ܡܠܬ ܝܠܗ ܙܡܪ̈ܝܬܐ ܐܚܪ̈ܢܐ ܩܕ، ܪܩܕܐ ܐܚܪܢܐ ܩܕ ܐܢܫ̈ܐ ܟܐ ܪܩܕܝ ܗܘܘ ܗܝܓܗ، ܐܕܝܐ ܠܝܬ، ܠܐ ܝܢܐ ܡܦܠܘܚܐ. ܩܐ ܒܘܬ ܕܐܢܝ ܪܒܐ ܡܦܫܡܢܬܐ ܝܠܗ ܩܕ ܐܢ ܫܘܠܢ ܥܒܕܐ ܝܘܚ، ܐܝܢܐ ܗܘ ܡܢܕܝ ܬܠܘܩܐ ܝܘܚ ܬܫܥܝܬܢ ܝܠܗ، ܗܘ ܡܢܕܝ ܬܠܘܩܐ ܝܘܚ ܪܙܐ ܪܝܙܢ ܝܢܐ. ܙܡܪܐ ܨܦܝܝ ܝܠܗ ܓܘ ܚܠܘܠܢ̈ܐ. ܐܝ ܚܕ profession ܝܠܗ، ܗܝܟ ܐܢܫܐ ܕܪܩܘܒܠ ܠܐ ܝܠܗ، ܣܒܒ ܓܘ ܚܠܘܠܢ̈ܐ ܒܬ ܡܒܣܡܬ. ܐܝܢܐ ܗܪ ܒܝܕ ܥܕܢܐ ܙܐ ܓܪܓ ܗܘܝ ܠܗ ܚܕ ܐܘܪܚܐ ܐܚܪܬܐ ܩܕ ܕܐܟܝ ܐܝ concert ܝܢܐ. ܐܕܝܐ ܡܐܝ ܒܥܝ ܫܘܦܐ ܕܫܘܪܐ ܡܝܟܐܝܠܝܢ ܫܩܠ ܠܗ؟ ܡܐܝ ܒܥܝ ܫܘܦܐ ܕܡܝܟܐ ܚܘܦܪܝ ܫܩܠ ܠܗ؟ ܡܐܝ ܒܥܝ ܫܘܦܐ ܕܡܝܟܐ ܐܝܣܒܝ ܫܩܠ ܠܗ؟ ܡܐܝ ܒܥܝ ܫܘܦܐ ܕܘܢܝܐ ܫܩܠ ܠܗ؟ ܡܢܝ؟ Music ܕܘܢܝܐ ܦܝܫܬܐ ܡܘܠܚܡܬܐ folk ܕܐܬܘܪ̈ܝܐ، ܗܝܟ ܚܕ ܐܢܫܐ ܠܝܬ ܒܫܘܦܐ ܕܐܗܐ ܫܩܠ ܠܗ، ܩܕ ܐܢܐ ܒܪ ܕܝܘ ܢܦܠ ܒܙܢܝ ܒܘܫ ܙܘܕܐ ܡܙܝܕ ܠܗ، ܠܐ ܦܝܫܐ ܡܘܢܫܝܬܐ. ܐܢܐ ܡܢܕܝܢ̈ܐ ܝܢܐ ܩܕ ܐܘܡܬܐ ܕܝܢ ܙܐ ܟܠܢܐܝܬ ܚܣܝܬ، ܣܢܕܬܐ ܕܐܘܡܬܢܝܐ ܓܘ ܕܝܗ ܠܝܬܢ. ܠܐ ܒܕ، ܠܐ ܚܬܝܐ ܚܪܝܒܐ ܚܣܝܬܢ ܝܢ ܡܘܕܝ. ܝܥܢܝ ܟܠܢܐܝܬ ܡܢ ܢܩܫ̈ܐ ܕܝܢ support ܕܝܢ ܗܘܐ، ܡܢ ܙܡܪ̈ܐ ܕܝܢ، ܐܘܡܢ̈ܐ ܕܝܢ، ܪܒܐ ܡܢܕܝܢ̈ܐ. ܐܗܐ ܒܥܝܣ ܗܘܐ ܠܗ ܩܕ ܗܘ ܬܫܥܝܬܐ ܕܝܢ، ܪܙܐ ܪܝܙܐ ܕܝܢ، ܡܝܪܬ ܕܝܢ ܢܝܚܐ ܢܝܚܐ ܣܦܘܝܐ ܗܘܐ ܩܐ ܡܢܫܝܬܐ. ܡܝܩܪܐ ܓܘܪܓ، ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܦܚܠܬܐ ܪܒܝ ܣܡܝܪ. ܦܩܕܘܢ. ܠܐ، ܠܐ، ܐܢܐ ܐܡܪܢ ܗܘܐ ܒܫܪܪܐ. ܐܡܪܢ ܗܘܐ ܒܫܪܪܐ. ܓܘܢܐ ܫܪܝ، ܐܢܐ ܒܬܢܝ ܡܐ ܫܪܝ. ܡܘ ܐܝܬ ܓܘ ܐܝܕܢ ܩܕ ܚܡܚ ܠܗ ܦܘܠܟܠܘܪ ܕܝܢ، ܚܡܚ ܠܗ ܡܪܕܘܬܐ، ܚܡܚ ܠܗ ܡܪܕܘܬܐ ܕܙܡܪܐ، ܡܪܕܘܬܐ ܕܡܘܙܝܩܐ، ܡܪܕܘܬܐ ܕܪܩܕܐ. ܡܣܒܒ ܐܕܝܐ ܕܐܟܝ ܕܦܘܩܕ ܠܘܟܘܢ، ܓܘ ܕܐܢܝ ܚܠܘܠܢ̈ܐ، ܓܘ ܕܐܢܝ ܡܫܬܘܝܬ̈ܐ، ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ، ܚܕܟܡܐ ܪ̈ܘܝܐ ܡܒܣܘܡܐ ܝܢܐ، ܐܢ ܕܡܦܐ ܕܡܦܐ ܬܦܘܝܐ ܝܢܐ، ܓܘ ܕܐܢܝ ܒܪܓܕܐ ܝܢܐ، ܘܒܚܫܒܐ ܝܢܐ ܐܗܐ ܝܠܗ ܡܘܙܝܩܐ ܕܝܢ ܘܐܗܐ ܝܠܗ ܦܘܠܟܠܘܪ ܕܝܢ. ܥܠܝܡ̈ܐ ܘܥܠܝܡܬ̈ܐ ܕܩܕ ܐܕܝܐ ܒܩܝܡܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܓܘ ܓܠܘܬܐ، ܠܐ ܝܢܐ ܫܡܝܥܐ ܐܢܝ ܙܡܪ̈ܝܬܐ ܥܬܝܩ̈ܐ، ܠܐ ܝܢܐ ܩܪܝܐ ܟܬܒ̈ܐ ܘܠܐ ܝܢܐ ܫܡܝܥܐ ܐܢܝ ܡܫܘܚܝܬ̈ܐ ܘܫܪܟܐ. ܘܐܢܝ ܒܚܫܒܐ ܝܢܐ ܗܪ ܗܝ ܕܡܦܐ ܕܡܦܐ ܩܕ ܐܕܝܐ ܟܠ ܕܘܟܐ ܝܠܗ، ܐܗܐ ܝܠܗ ܡܪܕܘܬܐ ܕܝܢ. ܡܘ ܐܝܬ ܓܘ ܐܝܕܢ، ܡܘ ܐܚܢܢ ܡܨܚ ܥܒܕܚ ܩܕ ܡܪܫܚ ܠܗܘܢ ܒܢܝ̈ ܐܘܡܬܐ ܕܝܢ، ܡܪܫܚ ܠܗܘܢ ܗܝ ܡܪܕܘܬܐ ܕܝܢ، ܓܘ ܠܒܐ، ܓܘ ܥܘܡܩܐ ܕܠܒܐ، ܒܡܘܕܝ ܐܘܪܚܐ ܡܨܚ ܦܠܚܚ ܩܕ ܒܠܟܐ ܕ100 ܓܘ 100 ܠܐ، ܐܝܢܐ 50 ܓܘ 100 ܡܬܡܪܚ ܠܗ ܓܘ ܗܘܢܐ ܕܐܢܝ ܝܘܒܠ̈ܐ ܕܒܐܬܝܐ ܝܢܐ، ܩܕ ܗܝ ܕܡܦܐ ܕܡܦܐ ܠܐ ܝܠܗ ܡܪܕܘܬܐ ܕܝܢ. ܐܗܐ ܚܒܪܘܟܘܢ ܪܒܐ ܕܘܙ ܝܠܗ. ܕܡܦܐ ܕܡܦܐ ܝܠܗ ܚܕ profession، ܩܐ ܚܠܘܠܢ̈ܐ، ܩܐ ܐܪ̈ܚܘܝܬܐ، ܩܕ ܐܢܫ̈ܐ ܒܝܗ ܡܒܣܡܝ. ܐܢܐ ܕܪܩܘܒܠ ܕܝܗ ܠܐ ܝܘܢ. ܐܝܢܐ ܒܨܘܪܘܬܐ ܕܝܢ ܓܘ ܐܘܡܬܐ ܕܝܢ ܒܨܘܪܘܬܐ ܪܫܢܝܬܐ ܝܠܗ. ܠܝܬ ܚܕ organization ܩܕ ܐܡܨܢܝ ܚܙܝܐ ܒܨܘܪܘܬܐ ܓܘ ܐܘܡܬܐ ܡܘܕܝ ܝܠܗ. ܡܘܕܝ ܡܢܕܝܢ̈ܐ ܒܨܘܪܐ ܝܢܐ ܩܕ ܓܪܓ ܡܙܝܕܚ ܠܗܘܢ. ܡܘܕܝ ܓܘ ܬܫܥܝܬܢ ܚܡܚ ܠܗ. ܡܘܕܝ ܓܘ ܡܘܙܝܩ ܕܝܢ ܚܡܚ ܠܗ. ܚܕ ܦܝܠܡܐ ܪܒܐ ܪܚܩܐ ܠܐ ܙܐ. ܐܕܝܐ ܕܘܪܐ ܕܦܝܠܡܐ ܝܠܗ ܐܚܪܢܐ. ܪܒܐ ܦܝܠܡܐ ܦܝܫܐ ܬܘܪܨܐ ܡܚܙܘܝܐ. ܦܪܝܕܘܢ ܐܬܘܪܝܐ، ܡܝܩܪܐ ܟܐܪ ܒܚܫܝ، ܗܢܪܝ ܟܐܪ ܡܚܠܝܬܐ. ܗܢܪܝ ܟܐܪ ܙܘܪܙ ܠܗ ܡܘܝܐ ܠܗ، ܡܘܚܙܐ ܠܢ ܙܐ. ܒܝܕܥܝܐ ܝܬܘܢ ܟܡܐ ܕܐܢܝ DVD ܒܢܘ ܦܝܫܐ ܙܒܝܢܐ؟ ܚܕ ܬܚܡܢ. مثلا، ܬܚܡܢܝܬܝ. ܪܒܐ ܚܕܟܡܐ، ܪܒܐ، ܒܠܟܐ ܕܚܕ 100 ܠܐ ܝܢܐ ܙܒܝܢܐ. 17 ܕܢ̈ܐ. ܚܕ ܡܢܕܝ ܡܦܫܡܢܐ. ܪܒܐ. ܚܕ ܬܫܥܝܬܐ ܕܐܘܡܬܐ ܝܠܗ. ܦܪܝܕܘܢ ܐܬܘܪܝܐ، ܓܘ ܟܠ ܚܕ ܒܝܬܐ ܐܬܘܪܝܐ ܓܪܓ ܗܘ DVD ܝܥܢܝ ܗܘ ܦܝܠܡ ܗܘܢܝ، ܩܕ ܡܨܝ ܩܐ ܝܠ̈ܐ ܙܥܘܪ̈ܐ ܡܚܙܝ ܠܗܘܢ، ܬܢܝ ܐܝ ܬܫܥܝܬܐ ܕܝܢ ܐܬܐ. ܗܕܟܐ ܒܪܝܫܐ ܕܝܬܐ ܝܠܗ. ܗܕܟܐ ܩܛܝܠܐ ܝܢܐ. ܡܠܦܢ̈ܐ ܕܝܢ ܩܛܝܠܐ ܝܢܐ، ܝܠ̈ܐ ܡܘܐܢܘܦ̈ܐ ܕܝܢ ܩܛܝܠܐ ܝܢܐ، ܓܢܒܪ̈ܐ ܕܝܢ ܩܛܝܠܐ ܝܢܐ. ܐܚܢܢ ܠܐ ܫܒܩܚ ܚܕ ܡܢܕܝ ܩܒܠ. ܥܕܢܐ ܕܝܢ ܐܕܝܐ ܚܛܪ ܒܚܝܐ ܒܚܐܪܘܬܐ. ܐܝܬܠܢ ܠܫܢܐ ܗܡܙܡܬܐ، ܟܐ ܡܨܚ ܟܠ ܡܢܕܝ ܒܥܝܚ ܥܒܕܚ. ܐܝܢܐ ܗܘ ܡܢܕܝ ܐܚܪܝܐ ܩܕ ܬܚܡܘܢܐ ܗܘܐ ܩܐ ܝܠ̈ܐ ܕܓܢܝܗܝ ܡܠܦܚ ܐܬܘܪ̈ܝܐ ܡܐ ܝܢܐ. ܟܡܐ ܐܬܘܪ̈ܝܐ ܒܩܪܝܐ ܝܢܐ ܠܫܢܐ ܕܐܬܘܪܝܐ؟ ܚܕ ܩܐ ܓܢܝ ܒܬ ܡܬܢ. ܐܙܠ ܪܒܐ ܚܝܠܢܐ ܩܪܝܬܐ ܐܬܘܪܝܐ. ܐܚܪܢܐ، ܓܢܝ، ܝܠܐ ܙܥܘܪܐ، ܙܥܘܪܘܬܐ ܒܝܠܦܐ ܠܐ ܝܠܗ ܡܢܫܘܝܐ. ܐܢܐ ܝܡܝ ܡܢ ܠܫܢܐ ܕܪܘܣܝܐ ܡܢ ܗܡܙܡ ܠܗ، ܗܠ ܕܝ ܠܐ ܡܢܫܘܝܐ. ܨܦܝܝ ܠܐ ܝܢܐ ܗܡܙܘܡܐ، ܐܝܢܐ ܠܐ ܡܢܫܘܝܐ. ܟܡܐ ܕܒܫܡܥܐ ܒܝܕܥܝܐ ܡܘ ܝܢܐ ܬܢܘܝܐ. ܩܐ ܓܘܒܬܐ ܚܕ ܚܕ ܒܚܒܛܐ English ܒܣ ܣܘܪܝܝܐ ܓܘ. ܐܢ ܐܢܝ ܡܢܕܝܢ̈ܐ ܐܚܢܢ promote ܕܐܚܢܢ ܠܗܘܢ، ܡܕܥܝܚ ܠܗܘܢ ܩܐ ܐܢܫ̈ܐ، ܫܘܠܡܬܐ ܐܙܠ ܩܡ ܣܒܒ ܐܚܢܢ ܓܘ music ܚܡܚ ܠܗ. Music ܕܐܬܪܐ، music ܕܛܝܪܢܐ، ܐܢ ܙܡܪ̈ܝܬܐ ܟܐ ܝܢܐ؟ ܓܘ ܕܐܡ ܕܘܟܬܐ ܦܝܫܐ ܝܢܐ ܡܘܚܙܝܐ؟ ܓܘ ܕܐܡ concert ܦܝܫܐ ܝܢܐ ܡܘܬܝܬܐ ܩܕ ܚܙܚ ܐܝܓܗ ܓܘ ܒܪܒܪ، ܓܘ ܗܟܝܪ̈ܐ، ܓܘ ܕܝܙܠ، ܓܘ ܓܝܠܘ، ܙܡܪ̈ܝܬܐ ܐܝܬ ܗܘܐ، ܟܐ ܝܢܐ؟ ܕܟܪܐ ܕܝܗ ܡܘ ܗܘܝܐ ܝܠܗ؟ ܡܐ ܐܢܝ ܒܬ ܡܠܚܡ ܠܗܘܢ، ܡܐ ܒܬ ܡܬܝ ܠܗܘܢ، ܡܐ، ܠܐ، ܗܪ ܐܢܝ ܡܫܦܪܢ ܠܗܘܢ ܩܐ music ܕܐܕܝܘܡ ܠܚܡܢܝ. ܐܝ ܝܠܗ problem ܕܝܢ، music ܒܬܠܩܐ ܝܠܗ ܫܘܦܐ ܕܓܢܗ، ܪܩܕܐ ܕܝܢ. ܪܩܕܐ ܝܢܐ ܚܕ، ܠܐ ܝܠܗ ܩܕ ܐܚܟܝ ܚܕ ܚܠܘܠܐ ܪܩܕܐ. ܓܘ ܫܪ̈ܘܬܐ ܕܝܢ ܗܘܝ ܒܣܝܡ̈ܐ، ܚܡܝ ܗܘܘ ܠܗ ܪܙ ܪܝܙܐ. ܟܐ ܚܙܚ ܗܘܐ ܬܡܐ ܟܐ ܬܦܩܚ ܗܘܐ ܒܐܢܫ̈ܐ، ܐܕܝܐ ܫܪ̈ܘܬܐ ܕܝܢ ܙܐ، ܐܝ ܚܘܒܐ ܕܩܡܬܐ ܐܝܬ ܗܘܐ، ܠܝܬ، ܒܨܘܪܐ ܒܕܒܩܐ ܝܢܐ. ܩܡܬܐ ܟܠ ܡܬܐ ܚܕ ܫܪܐ ܐܝܬ ܗܘܐ ܠܗ. ܐܕܝܐ ܚܕ ܚܕ ܥܕܢܐ ܡܬܘ̈ܬܐ ܕܝܢ ܫܪܐ ܡܚܙܘܝܐ ܝܢܐ. ܗܡܙܘܡܐ ܝܢܐ ܒܘܬ ܕܝܗ. ܐܢܫ̈ܐ ܒܪܚܫܐ ܝܢܐ. ܪܗܬܘܬܐ ܕܐܡܪܝܟܐ، ܪܗܬܘܬܐ ܕܝܘܪܘܦ، ܩܐ ܕܝܢ ܡܘܚܪܒܬܐ ܝܠܗ، ܩܐ ܕܝܢ ܨܦܝܝ ܠܐ ܝܠܗ ܗܘܝܬܐ، ܩܐ ܐܘܡܬܐ ܐܬܘܪܝܬܐ ܝܠܗ، ܩܐ ܚܝܘܬܢ ܨܦܝܝ ܝܠܗ. ܝܐ ܡܝܩܪܐ ܓܘܪܓ، ܒܫܪܪܐ ܐܢܐ ܙܡܝܪ̈ܝܬܘܟ ܪܒܐ ܡܚܠܘܝܐ ܝܢܐ ܠܐܝܐ ܬܦܩܬܢ، ܘܒܚܘܫܒܝ ܡܛܐ ܠܗ ܥܕܢܐ ܕܫܡܥܚ ܚܕܐ ܙܡܪܬܐ ܐܚܪܬܐ، ܡܛܡܪܐ ܚܬܐ ܓܢܐ. ܪܙܝ ܝܘܢ. ܡܪܙܐ ܕܝܡܬܐ ܬܒܠܝ ܒܚܝܠܝ، ܝܡܬܐ ܡܢ ܒܚܝܠܘ. ܐܝܡܢ ܓܣܬܝ ܟܠܦܬܘܢ ܠܝ، ܠܦ̈ܐ ܡܢ ܚܫܐ ܫܠܝܠܘܢ. ܥܠ ܩܝ ܛܝܪܢ ܚܫܢܐ ܬܒܠܝ، ܛܝܪܢ ܒܚܫܐ ܥܒܪܘܢ. ܐܝܡܢ ܬܘܢܝ ܠܝ ܕܟ ܪܓܫܠܟ ܡܢܝ، ܪܒܘܠܝ ܡܪ ܙܡܝܪܘܢ، ܪܒܘܠܝ ܡܪ ܙܡܝܪܘܢ. ܟܣܬܪ ܫܦܝܪܝ ܕܫܬܝ ܚܫܠܝ، ܬܪܝ ܓܘܠܦܢ ܫܩܝܠܐ. ܐܝܡܢ ܫܡܝܥܠܘܢ ܦܪܫܬܝ ܡܪܬܐ، ܗܠܝ ܒܬܝ ܡܣܟܢܘܢ. ܬܡܐ ܓܘ ܫܡܝܐ ܕܡܥ̈ܐ ܬܘܦܚܠܝ، ܫܡܝܐ ܡܢ ܚܫܐ ܒܚܝܠܐ. ܐܝܩܪܐ ܕܚܘܒܐ ܕܐܢܬ ܫܩܠܟ ܡܢܝ، ܬܘܦܢ ܒܕܘܢܝܐ ܕܪܝܠܐ، ܬܘܦܢ ܒܕܘܢܝܐ ܕܪܝܠܐ. ܡܪܙܐ ܕܝܡܬܐ ܬܒܠܝ ܒܚܝܠܝ، ܝܡܬܐ ܡܢ ܒܚܝܠܘ. ܐܝܡܢ ܓܣܬܝ ܟܠܦܬܘܢ ܠܝ، ܠܦ̈ܐ ܡܢ ܚܫܐ ܫܠܝܠܘܢ. ܥܠ ܩܝ ܛܝܪܢ ܚܫܢܐ ܬܒܠܝ، ܛܝܪܢ ܒܚܫܐ ܥܒܪܘܢ. ܐܝܡܢ ܬܘܢܝ ܠܝ ܕܟ ܪܓܫܠܟ ܡܢܝ، ܪܒܘܠܝ ܡܪ ܙܡܝܪܘܢ، ܪܒܘܠܝ ܡܪ ܙܡܝܪܘܢ. ܟܣܬܪ ܫܦܝܪܝ ܕܫܬܝ ܚܫܠܝ، ܬܪܝ ܓܘܠܦܢ ܫܩܝܠܐ. ܐܝܡܢ ܫܡܝܥܠܘܢ ܦܪܫܬܝ ܡܪܬܐ، ܗܠܝ ܒܬܝ ܡܣܟܢܘܢ. ܬܡܐ ܓܘ ܫܡܝܐ ܕܡܥ̈ܐ ܬܘܦܚܠܝ، ܫܡܝܐ ܡܢ ܚܫܐ ܒܚܝܠܐ. ܐܝܩܪܐ ܕܚܘܒܐ ܕܐܢܬ ܫܩܠܟ ܡܢܝ، ܬܘܦܢ ܒܕܘܢܝܐ ܕܪܝܠܗ، ܬܘܦܢ ܒܕܘܢܝܐ ܕܪܝܠܗ، ܬܘܦܢ ܒܕܘܢܝܐ ܕܪܝܠܗ، ܬܘܦܢ ܒܕܘܢܝܐ ܕܪܝܠܗ، ܬܘܦܢ ܒܕܘܢܝܐ ܕܪܝܠܗ. ܡܝܩܪܐ ܓܘܪܓ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܚܕ ܦܪܨܘܦܐ ܡܐܟ ܕܝܘܟ، ܒܗܕܟܐ ܩܠܐ، ܒܗܕܟܐ ܝܘܠܦܢܐ ܩܕ ܡܨܬ ܙܡܪܬ ܕܘܙ. ܐܝܬܠܘܟ ܚܕܟܡܐ ܓܢܗܐ ܦܚܠܬ ܠܝ، ܩܕ ܝܠܗ ܡܪܕܘܬܢ ܒܬܠܩܐ. ܚܕ ܦܪܨܘܦܐ ܡܐܟ ܕܝܘܟ ܠܝܬ ܗܘܐ ܠܗ ܦܣܣܐ ܓܪܫ ܗܘܐ ܐܝܕܐ ܡܢ ܙܡܪܐ، ܡܢ ܐܘܡܢܘܬܐ. ܓܪܓ ܙܡܪܬ ܗܘܐ ܗܠ ܐܕܝܐ، ܐܗܐ ܩܠܘܟ ܗܘܝ ܗܘܐ ܓܘ ܢܬܝܬ̈ܐ ܕܟܠ ܐܢܝ ܥܠܝܡ̈ܐ ܩܕ ܐܕܝܐ ܒܩܝܡܐ ܝܢܐ، ܘܫܒܘܩ ܡܢ ܕܗܝ ܕܡܦܐ ܕܡܦܐ ܡܢܕܝ ܐܚܪܢܐ ܠܐ ܝܢܐ ܡܚܘܒܐ. ܩܡܘ ܓܪܫ ܠܘܟ ܐܝܕܐ، ܩܡܘ ܫܒܝܩ ܠܘܟ ܙܡܪܐ؟ ܒܣܒܒ̈ܐ ܦܪ̈ܝܫܐ. ܚܕ، ܐܢܐ profession ܕܝܝ ܠܐ ܝܗܘܐ. ܠܐ ܡܬܚܡܢ ܡܢ ܓܘ ܕܐܘܪ ܚܕ ܙܘܙ̈ܐ ܦܠܛܢ. ܬܪܝ، ܚܕ، ܐܝܬܠܘܟ ܚܕܟܡܐ ܥܕܢܐ ܬܚܡܢܬܘܟ ܫܚܠܘܦܐ ܝܠܗ. ܢܝܫܘܟ ܫܚܠܘܦܐ ܝܠܗ، ܐܘܪܚܘܟ ܫܚܠܘܦܐ ܝܠܗ. ܩܠܐ ܕܝܝ ܩܐ ܡܪܫܐ ܕܐܘܡܬܐ ܚܕ ܒܘܣܡܐ ܒܬ ܗܘܐ. ܐܝܢܐ ܫܘܠܐ ܕܐܕܝܐ ܥܒܕܐ ܝܘܢ، ܦܪܣܚܙܡܐ ܡܘܬܒܐ ܝܘܢ، ܫܘܠܢ̈ܐ ܡܢ ܐܢܫ̈ܐ ܗܡܙܘܡܐ ܝܘܢ، ܝܠܗ ܚܕ ܗܝܪܬܐ ܩܐ ܐܘܡܬܝ، ܩܕ ܝܠܗ ܒܘܫ ܩܐ ܕܝܝ ܐܢܢܩܝܬܐ ܗܪ ܡܢ ܙܡܪܐ ܕܝܝ. ܙܡܪܐ ܕܝܢ، ܐܕܝܐ، ܗܪ ܒܙܡܪܐ ܫܟܠ ܡܪܙܐ. ܠܝܬܠܢ ܡܘܙܝܩܘܪ̈ܐ، ܡܘܙܝܩܘܪ̈ܐ ܠܐ ܝܢܐ ܒܚܫܐ ܝܠܦܝ ܩܕ ܓܘ ܐܘܡܬܐ concert ܡܬܝܢܝ. ܩܡܘ؟ ܩܬܝ ܦܠܛܐ ܠܝܬܢ. ܝܠܦܠܗܘܢ ܓܪܓ ܢܘܟܪ̈ܝܐ ܡܚܝܢܝ. Classic ܐܬܘܪ̈ܝܐ ܠܐ ܝܢܐ ܡܠܘܦܐ. ܩܕ ܐܝܬܢ ܗܝܟ ܐܢܫܐ ܒܪܘ ܠܐ ܝܠܗ ܒܚܫܐ. ܐܢܐ ܣܒܒ̈ܐ ܝܢܐ ܩܕ ܐܢܐ ܡܢ ܙܡܪܝ ܝܠܗ ܓܪܫܢ. ܐܗܐ ܫܘܠܐ ܩܕ، ܐܗܐ ܫܘܠܐ ܬܠܒܙܝܘܢ ܡܘܚܒ ܠܝ، ܘܚܙܐ ܠܝ ܚܕ ܐܘܪܚܐ ܝܠܗ، ܐܢܐ ܚܕ ܡܢܕܝ ܪܒܐ ܙܥܘܪܐ ܟܐ ܡܨܢ ܩܐ ܐܘܡܬܝ ܥܒܕܢ، ܩܕ ܚܕ ܫܘܚܠܦܐ ܓܘ ܬܚܡܢܬܐ ܝܥܢܝ، ܚܕܟܡܐ ܚܒܪ̈ܢܐ ܦܝܫܝ ܬܘܢܝܐ. ܗܪ ܐܝܟ ܚܘܪܙܐ ܕܐܕܝܘܡ ܩܕ ܐܚܢܢ ܡܘܕܝ ܗܡܙܘܡܐ ܝܘܚ، ܚܕ ܢܘܗܪܐ ܝܠܗ ܩܕ ܛܠܩܬܐ ܕܬܫܥܝܬܢ ܓܘ music. ܚܕ ܢܘܗܪܐ ܝܠܗ ܩܕ ܛܠܩܬܐ ܕܪܩܕܐ ܓܘ ܚܝܘܬܐ ܕܐܬܘܪܝܐ. ܐܢܫ̈ܐ ܕܝܢܐ ܒܫܡܥܐ، ܐܝܬܠܗܘܢ interest، ܫܘܬܦܘܝܬ̈ܐ ܩܕ ܝܢܐ ܥܒܘܕܐ ܓܘ ܐܘܡܬܐ، ܟܐ ܡܨܝ ܐܗܐ ܣܗܡܐ ܙܐ ܡܙܝܕܝ ܠܗ ܓܘ ܫܘܠܢ ܥܒܕܝܬܐ ܕܝܗ. ܓܒܐ ܕܝܢ ܦܘܠܝܛܝܩܝܐ، ܨܦܝܝ ܝܠܗ، ܫܘܠܐ ܥܒܕܐ ܝܢܐ. ܐܝܢܐ ܗܘ ܓܒܐ ܟܐ ܝܠܗ ܩܕ ܐܬ ܐܡܘܣ ܩܐ ܐܘܡܢܘܬܐ ܐܘܡܬܐ ܐܬܘܪܝܬܐ ܚܝܢܝ، ܡܪܘܚ ܠܗ، ܨܦܝܝ ܥܒܕ ܠܗ، ܩܡܘ ܠܐ. ܠܝܬ، ܕܘܟܬܐ ܫܘܦܐ ܪܒܐ ܫܬܘܢ. ܕܬܪܝ ܙܢܐ، ܐܢ ܓܘܘܒ ܒܘܚܪܘ، ܓܘܘܒ، ܐܢܐ ܐܗܐ ܫܘܠܐ ܩܕ ܐܕܝܐ ܥܒܕܐ ܝܘܢ، ܒܘܫ ܡܚܘܒܐ ܝܘܢ ܡܢ ܙܡܪܐ ܩܕ ܙܡܪܢ. ܒܣܝܡܐ. ܘܐܝܟ ܕܝܕܥܚ ܐܢ ܟܡܐ ܫܢ̈ܐ ܦܠܚܐ ܝܬܘܢ ܓܘ ܚܩܠܐ ܕܝܘܕܥܐ ܘܡܘܕܟܪܐ ܠܘܟܘܢ ܒܫܘܪܝܐ ܕܚܘܪܙܢ ܩܕ ܩܕܡܬܐ ܦܠܝܚܐ ܝܬܘܢ ܓܘ ܦܪܣܩܠܐ ܓܘ ܫܝܟܓܘ، ܡܢ ܒܬܪ ܦܠܛ ܠܘܟܘܢ ܡܢ ܒܬܪ ܡܛܐ ܠܘܟܘܢ ܠܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܕܐܟܝ ܗܘܐ ܠܗ ܩܕ ܥܒܝܪܐ ܝܬܘܢ ܓܘ ܕܗܘ ܚܩܠܐ، ܚܩܠܐ ܕܝܘܕܥܐ ܕܪܕܝܘ ܘܦܪܣܩܠܐ ܘܦܪܣܚܙܡܐ؟ ܓܘ ܐܝܪܢ ܐܝܬ ܗܘܐ ܠܝ ܚܕ ܢܣܝܢܐ ܩܕ ܙܡܝܪܐ ܝܘܢ ܓܘ ܪܕܝܘ، ܙܡܝܪܐ ܝܘܢ ܓܘ ܬܠܒܙܝܘܢ. ܬܪܝ ܙܐ ܩܐ ܕܝܝ ܗܓܓܢܐ ܒܝܠ ܡܝܩܪܐ ܩܠܝܡܘܣ ܓܢܓܝ. ܐܦܢ ܒܘܬ ܕܝܗ ܪܒܐ ܟܐ ܗܡܙܡܝ ܗܘܘ، ܙܘܙ̈ܐ ܒܫܩܠܐ ܡܢ ܒܣܘ، ܡܢ ܕܝܢܐ ܒܘܬ ܕܝܗ ܟܬܢܝ ܗܘܘ. ܐܝܢܐ ܗܘ ܫܘܠܗ ܠܐ ܝܗܘܐ ܒܚܙܝܐ ܩܕ ܐܗܐ ܠܫܢܐ ܦܪܣ ܝܠܗ. ܩܠܝܡܬܐ ܪܒܐ ܗܣܢܝ ܝܗܘܐ. ܗܠܒܬ ܒܠܐ ܡܚ ܚܕ ܐܢܫܐ. ܙܘܙ̈ܐ ܡܝܟܐ ܒܐܬܝܐ ܝܢܐ. ܐܢܬ ܕܝܬ ܗܝܘܪܐ ܡܫܘܪܬܐ، ܡܬܦܘܬ، ܡܝܟܐ ܙܘܙ̈ܐ ܒܫܩܠܐ. ܐܝܢܐ ܚܘܪܙܐ ܩܕ ܗܘ ܟܠ ܫܒܬܐ ܡܝܘ ܝܠܗ، ܓܘ ܟܠ ܐܝܠܝܢܘܝ ܦܝܫܐ ܡܘܫܡܥܐ. ܐܢܐ ܙܐ ܡܢ ܕܗܘ ܫܩܠܝ ܛܘܦܣܐ، ܐܬܐ ܠܝ ܓܘ ܫܝܟܓܘ، ܗܪ ܓܘ ܕܗܝ station ܕܝܗܘܐ ܡܝܩܪܐ ܩܠܝܡܘܣ، ܐܢܐ ܚܫ ܬܡܐ ܣܥܬ ܫܩܠܝ، ܩܕ ܡܨܚ ܠܫܢܐ ܐܬܘܪܝܐ، ܚܘܪܙܐ ܒܘܫ ܙܘܕܐ ܗܘܝܢ. ܐܗܐ ܫܘܠܐ ܫܘܪܝܬܐ، ܐܬܐ ܠܝ ܓܘ ܟܠܝܦܘܪܢܝܐ، ܩܕ ܗܘ ܬܘܢܝ ܠܝ، ܡܝܩܪܐ ܣܪܓܘܢ ܕܕܝܫܘ ܐܝܬ ܗܘܐ ܠܗ ܚܕ station، television station، ܓܘ ܡܘܕܣܬܘ. ܐܗܐ ܙܐ ܡܢܕܝ ܩܐ ܕܝܝ ܓܘܪܐܬ ܝܗܒܠܗ، ܐܢܐ ܩܕܡܬܐ ܓܘ ܣܢ ܗܘܙܐ ܒܪܕܝܘ ܫܘܪܝܐ ܠܝ، ܒܪ ܫܘܚܠܦܐ ܠܝ، ܡܝܕܐ ܠܝ ܬܠܒܙܝܘܢ. ܡܢ ܫܢܬܐ 80 ܗܠ ܐܕܝܐ ܩܕ ܟܣܠܘܟܘܢ ܗܡܙܘܡܐ ܝܘܢ، ܐܗܐ ܫܘܠܐ ܫܘܪܝܐ ܝܘܢ، ܒܥܒܕܢ ܩܕ ܗܝܒܝ ܩܕ ܟܡܐ ܫܢ̈ܐ ܕܚܝ̈ܐ ܐܝܬܢ، ܐܠܗܐ ܩܕ ܟܡܐ ܒܚܝܐ، ܐܝܢܐ ܡܨܚܢ ܐܗܐ ܫܘܠܐ ܠܐ ܒܪܚ ܟܡܐ. ܛܠܒܢ ܙܐ ܡܢ ܓܗܠ ܕܝܢ. Music, music, music. ܚܘܫ ܩܪܝܒܘܢ ܠܗ، ܕܘܦܘܢ. ܚܕ ܝܘܡܐ ܒܪܫܘܟܘܢ، ܘܝܕܥܚ ܩܕ ܡܘ ܓܪܓ ܥܒܕܚ. ܡܘܙܝܩܐ ܚܡܚ ܠܗ، ܪܩܕܐ ܕܝܢ ܗܘܝܐ ܒܣܝܡܬܐ ܡܝܩܪܬܐ ܡܕܠܝܢ ܝܫܘܥܝܘܒܐ، ܚܙܐ ܠܝ ܓܘ ܪܘܣܝܐ، ܚܕ ܕܣܬ ܪܩܕܐ ܡܘܬܒܬܐ ܝܠܗ، ܗܘܝܐ ܒܣܝܡܬܐ. ܥܕܢܐ ܡܬܘܒܐ ܝܠܗ ܪܒܐ ܫܦܝܪܐ ܫܘܪܐ. ܐܝܬ ܠܝ ܙܡܪ̈ܐ ܐܚܪ̈ܢܐ ܙܐ. ܦܪ̈ܨܘܦܐ ܐܚܪ̈ܢܐ ܩܕ ܐܝܬܢ ܟܡܘܢܘܬܐ، ܡܚܬܐ ܫܘܪܟܐ ܕܝܢ ܡܝܩܪܬܐ ܡܕܠܝܢ ܒܥܒܕ ܠܗ ܥܒܕܝ. ܘܐܗܐ ܚܘܪܙܘܟܘܢ، ܡܪܢ، ܐܗܐ ܚܘܪܙܘܟܘܢ ܐܢܝ ܐܕܝܐ ܡܩܪܘܒܬܘܢ ܒܫܡܐ ܕAssyrian Network Today. ܡܢ ܟܡܐ ܫܢ̈ܐ ܡܫܘܪܐ ܠܘܟܘܢ ܐܗܐ ܚܘܪܙܐ ܘܟܡܐ ܓܗ̈ܐ ܓܘ ܫܒܬܐ ܡܩܪܘܒܬܘܢ ܠܗ ܚܘܪܙܐ؟ ܐܢܐ ܫܘܪܐ ܠܝ ܓܘ ܫܒܬܐ ܚܕ ܝܘܡܐ ܒܫܡܐ ܕAssyrian National Broadcasting، ܫܡܐ ܕܚܘܪܙܐ ܐܝ segment ܝܗܘܐ Assyrian Weekly Magazine. ܬܠܬ ܫܢ̈ܐ ܩܕ ܐܬܐ ܠܝ ܡܢ San Jose ܕܝ Los Angeles، ܫܡܐ ܠܐ ܡܦܠܚ ܠܝ، ܝܥܢܝ ܚܘܪܙܐ ܠܝܬ ܗܘܐ ܠܝ. ܫܡܐ ܦܝܫܐ ܫܩܝܠܐ ܒܚܕ ܦܪܨܘܦܐ ܐܚܪܢܐ، ܐܗܐ ܒܣܝܡܐ ܩܕ ܡܪܚܘܛܐ ܝܠܗ ܘܫܡܐ ܚܘܡܝܠܗ. ܐܕܝܐ ܐܢܐ Assyrian Weekly Magazine، ܐܢ ܫܒܥܐ ܫܢ̈ܐ ܝܠܗ، ܐܝܢܐ ܐܢ ܐܦ ܬܠܬ ܫܢ̈ܐ ܐܚܪ̈ܢܐ، ܐܢܐ ܚܘܪܙܐ ܝܗܘܐ Assyrian National Broadcasting، ܩܕ ܗܘܐ ܒܐܬܝܐ ܫܒܬܐ ܚܕ ܝܘܡܐ ܝܢ ܬܪܝ ܝܘܡܢ̈ܐ. ܐܕܝܐ ܠܐܟܐ ܓܘ ܕܐܗܐ ܚܙܝܪܢ ܫܒܬܐ ܐܪܒܥܐ ܝܘܡܢ̈ܐ ܝܠܗ. ܬܠܬܒܫܒܐ، ܩܪܝܬܐ، ܫܒܬܐ، ܡܢ ܬܪܘܫܒܐ. ܐܢ satellite، ܘܩܬ satellite ܦܪܝܫܐ ܝܢܐ، ܐܢ ܕܝܫܐ ܝܠܗ ܝܘܡܢ̈ܐ ܬܪܘܫܒܐ، ܩܪܝܬܐ ܣܥܬ 1، ܬܪܘܫܒܐ ܣܥܬ 5. ܬܣܘܝܪܐ ܐܝܪܢܝܐ ܬܢ TV ܝܠܗ ܫܒܬܐ ܡܢ ܣܥܬ 1 ܗܠ ܣܥܬ 2:30. ܝܘܡܐ ܕܩܪܝܬܐ ܣܥܬ 3 ܓܘ ܦܪܣ ܝܠܗ، ܝܘܡܐ ܕܬܠܬܒܫܒܐ ܙܐ ܓܘ ܦܪܣ ܝܠܗ. ܐܢܝ ܡܢ ܒܪ ܡܬܘܝܐ ܓܘ Facebook ܘܓܘ YouTube، ܫܘܢ ܐܚܪܢܐ. ܓܪܘܒܢ ܗܘ ܡܢܕܝ ܡܢ ܐܝܕܝ ܦܠܛܐ ܝܠܗ، ܚܕ ܚܕ ܡܝܩܪܬܐ ܓܘܢܐ ܓܘ ܗܝܪܢܬܐ ܩܬܝ ܚܘܪܙܐ ܟܫܕܪܢܝ، ܗܘ ܡܢ ܚܘܪܙܐ ܠܝܬܠܢ، ܐܝܢܐ ܓܘܢܐ ܡܘ ܐܝܬܠܗ. ܐܝ ܫܘܪܐ ܟܐ ܥܒܕܐ ܠܗ ܚܕ ܚܘܪܙܐ ܩܬܢ ܟܫܕܪܢ ܟܐ ܡܚܙܝܚ. ܗܘܝ ܒܣܝܡܐ. ܐܚܬܘܢ ܙܐ ܗܘܝܬܘܢ ܒܣܝܡܐ. ܐܚܬܘܢ ܗܘܝܬܘܢ ܒܣܝܡܐ. ܡܝܩܪ ܣܡܝܪ، ܐܚܬܘܢ ܙܐ ܚܕ ܕܪܝܐ ܐܘܪܚܐ. ܡܝܩܪ ܣܡܝܪ ܙܐ ܗܝܪܢܐ ܨܦܝܝ ܝܠܗ، ܣܒܒ ܪܚܫܐ ܓܘ ܟܠ ܕܘܢܝܐ، ܥܕܢܐ ܐܝܬܠܗ ܡܢܕܝ ܫܦܝܪܐ ܓܡܥܝܐ. ܒܣܝܡܐ، ܘܠܝܬܐ ܕܟܠܢ ܝܠܗ، ܟܠܢ، ܟܠ ܚܕ ܠܦܘܬ ܡܨܝܬܐ ܡܓܪܒܚ ܚܡܚ ܠܗ ܝܪܬܘܬܢ، ܠܫܢܢ ܘܥܝܕܢ. ܘܪܒܐ ܐܝܩܪܐ ܦܠܚܐ ܥܡܘܟܘܢ، ܡܝܩܪܐ ܓܘܪܓ، ܘܐܚܢܢ ܟܠܗ ܚܘܪܙܐ ܕܝܢ ܡܨܝܬܘܢ ܡܬܒܝܬܘܢ ܓܘ ܚܘܪܙܐ ܕܝܘܟܘܢ، ܕܠܐ ܒܩܪܬܐ ܘܠܐ ܡܢܕܝ. ܐܝܩܪܐ ܝܠܗ، ܐܝܩܪܐ ܝܠܗ ܩܬܢ. ܐܝܩܪܐ ܡܬܝܬܐ ܒܩܪܬܐ ܨܦܝܝ ܝܠܗ. ܒܣܝܡܐ. ܡܝܩܪܐ ܓܘܪܓ، ܚܘܫܒܐ ܕܝܘܟܘܢ، ܐܝܐ ܝܣܘܪܐ، ܐܢܢܩܝܘܬܐ ܕܝܣܘܪܐ، ܒܝܠܗ ܒܝܠ ܝܗܘܕܝ̈ܐ ܦܪ̈ܝܫܐ ܕܐܘܡܬܐ ܐܬܘܪܝܬܐ، ܕܟܠ ܥܒܘܕ̈ܐ ܘܦܠܚ̈ܐ ܩܕ ܝܢܐ ܦܠܚܐ ܩܐ ܐܘܡܬܐ. ܐܗܐ ܝܣܘܪܐ ܘܝܗܒܠܬܐ ܘܫܩܠܬܐ، ܐܢܢܩܝܘܬܐ ܕܝܣܘܪܐ. ܐܢ ܪܙܝ ܗܘܚ ܢܬܐ ܐܢܐ، ܐܢܝܘܬܐ ܓܘ ܕܝܢ ܬܘܚܡܢ ܩܛܝܥܬܐ ܝܠܗ، ܓܢܐ ܡܘܩܛܠܐ ܝܠܗ، ܐܝܬܘܬܐ ܡܘܩܛܠܐ ܝܠܗ. ܒܣ ܐܢܐ، ܐܚܢܢ ܝܘܚ، ܠܝܬ ܐܬܢ، ܠܝܢ ܐܢܐ. ܡܘܕܝ ܝܠܗ ܒܬܘܬܐ، ܐܗܐ ܐܝܕܐ ܩܪܐ ܠܝ ܗܘܐ، ܓܘܫܡܐ ܗܘܐ ܕܘܝܬ، ܚܝܠܢܐ ܗܘܐ ܝܠܗ. ܩܐ ܒܘܬ ܕܐܗܐ ܐܚܢܢ ܙܐ ܡܐ ܓܪܓ ܡܛܠ ܕܝܗ، ܢܝܚܐ ܢܝܚܐ ܒܚܝܠܬܐ ܝܠܗ. ܐܢܝ ܓܗܠܐ ܕܝܢ ܚܕ ܣܗܡܐ ܝܢܐ ܒܘܫ ܙܘܕܐ ܒܥܝܐ، ܒܘܫ ܙܘܕܐ ܒܩܪܝܐ ܝܢܐ، ܒܘܫ ܙܘܕܐ ܝܘܠܦܢܐ ܒܫܩܠܐ ܝܢܐ، ܒܝܕܥܝܐ ܝܢܐ ܐܝܬܘܬܐ ܟܘܟܐ ܡܝܟܐ ܒܐܬܝܐ. ܟܘܟܐ ܓܪܓ ܚܡܚ ܠܗ، ܘܐܝܠܢܐ ܓܪܓ ܡܝܐ ܡܫܬܚ ܠܗ. ܩܕ ܡܨܢܝ ܛܥܘܢܬܗ، ܙܡܪܐ ܝܢܐ، music ܝܠܗ، ܪܩܕܐ ܝܢܐ، ܬܫܥܝܬܐ ܝܠܗ، ܟܬܒܬܐ ܝܠܗ، ܐܢܝ ܡܨܐ ܗܘ ܐܝܠܢܐ ܓܪܓ ܡܣܚ ܠܗ، ܚܕ ܝܘܬܪܢܐ، ܚܕ ܛܥܘܢܬܐ ܝܗܒܠ. ܚܬܐ ܓܢܐ، ܐܝܬ ܙܡܪ̈ܝܬܐ ܐܚܪ̈ܢܐ ܝܠܗ؟ ܗܐ، ܐܝܬܠܢ، ܛܠܒܚ ܡܢ ܡܝܩܪܐ ܦܪܕܪܝܟ ܚܕܐ ܓܗܐ ܐܚܪܬܐ ܡܫܡܥ ܠܗ ܩܠܐ ܕܡܝܩܪܐ ܓܘܪܓ ܩܐ ܟܠ ܚܙܝܢ̈ܐ ܘܫܡܥܢ̈ܐ. ܡܝܩܪܐ ܦܛܪܘܣ ܒܓܙܕܐ ܝܠܗ ܡܢܘܟܘܢ ܗܘ ܚܒܪܢܐ ܬܢܝܐ ܝܠܗ. ܐܝ ܙܡܪܬܐ ܝܠܗ ܩܕ ܡܫܘܫܪܝܢ ܘܐܢܝ ܓܘܪ. ܚܕܟܡܐ ܙܐ ܟܠܘ ܣܘܩܠܬܐ ܝܠܗ. ܐܢܝ ܬܪܝ ܕܐܢܝ ܡܝܩܪܐ ܚܘܦܪܝ، ܡܝܩܪܐ ܒܓܙܕܐ ܥܒܝܕ، ܐܗܐ ܙܡܪܬܐ ܕܒܪܬܐ ܐܘܡܬܝ ܠܚܘܡܝܢܐ، ܗܘܙܐ ܕܐܪܡܢܝܐ ܝܠܗ، ܚܒܪܢܐ ܡܢܚܐ ܦܛܪܘܣ ܒܓܙܕܐ ܬܘܢܝܐ. ܒܣܝܡܐ ܪܒܐ. ܙܡܪܬܐ ܕܐܪܡܢܝܐ ܝܠܗ، ܠܫܢܐ ܕܐܪܡܢܝܐ، ܐܢܐ ܐܗܐ ܙܡܪܬܐ ܗܘܐ ܫܡܥܝܬܘܢ. ܪܒܐ ܠܫܢ̈ܐ ܙܡܝܪܐ ܝܢܐ، ܐܢ ܙܐ ܚܕ ܡܢ ܕܐܢܝ ܠܫܢ̈ܐ، ܙܡܪ̈ܝܬܐ ܐܚܪ̈ܢܐ، ܟܠ ܡܠܚܡܢ̈ܐ ܐܬܘܪ̈ܝܐ، ܡܫܘܫܪܝܢ، ܡܝܩܪܐ ܚܘܦܪܝ، ܚܕ ܬܪܝ ܙܡܪ̈ܝܬܐ ܡܢ ܡܝܩܪܐ ܚܘܦܪܝ ܝܢܐ، ܐܚܪ̈ܢܐ ܟܠ ܡܝܩܪܐ ܘܢܝܐ، ܡܝܩܪܐ ܡܫܘܫܪܝܢ. ܡܪܢ، ܒܣܝܡܐ ܪܒܐ ܩܡ ܡܕܪܬܢ 40 ܫܢ̈ܐ ܠܒܬܪܐ ܒܙܒܢܐ ܕܗܘܐ ܟܘܣܝ ܟܘܡܐ. ܐܦܢ ܐܢܫ̈ܐ ܕܝܗ ܠܐ ܗܡܢܝ ܕܗܘܐ ܟܘܣܝ ܟܘܡܐ ܚܕ ܙܒܢܐ ܒܣ. ܙܒܢܐ ܕܥܠܝܡܘܬܝ ܪܒܐ ܡܨܝܬܢ ܘܪܒܐ ܫܡܝܥܐ ܠܗ ܐܢܝ ܙܡܪ̈ܝܬܐ ܒܣ ܠܐ ܝܕܥܚ ܗܘܐ ܡܝܩܪܐ ܓܘܪܓ ܡܢܝ ܝܠܗ، ܙܡܪܐ ܡܢܝ ܝܠܗ. ܚܘܒ، ܐܢܐ ܡܪ ܠܐ ܙܡܪ̈ܝܬܝ ܪܒܐ ܥܕܢܐ ܠܐ ܡܘܬܒܐ ܡܘܕܝ ܙܡܪ̈ܝܬܝ. ܝܥܢܝ ܟܠܢܐܝܬ ܟܘܣ ܚܘܪܐ ܕܝܘܟܘܢ ܝܠܗ ܚܕ ܢܣܝܢܐ ܩܕ ܓܘ ܚܝܘܬܘܟܘܢ ܝܠܝܦܐ ܝܬܘܢ، ܗܘ ܢܣܝܢܐ ܡܦܠܚ ܠܗ ܩܕ ܥܒܪ ܓܘ ܒܪܚܫܐ ܝܬܘܢ، ܗܓܓܘܢ، ܩܐ ܐܢܫ̈ܐ ܒܝܕܥܝܐ ܝܬܘܢ music. ܓܘ ܪܘܣܝܐ music ܝܠܦܬܐ ܪܒܐ ܗܣܢܝܐ ܝܠܗ. ܨܦܝܝ ܡܕܪ̈ܫܝܬܐ ܐܝܬܢ، ܨܦܝܝ ܕܘܟܢ̈ܐ ܐܝܬܢ، ܟܐ ܡܨܝ music ܝܠܦܝ ܠܗ. ܐܡܨܚ musician ܓܘܪܐ ܓܪܘܣܚ ܩܕ ܡܨܝ ܗܘܙܐ ܥܬܝܩܐ ܕܐܬܘܪ̈ܝܐ ܚܡܝ ܠܗܘܢ، ܘܗܘܙܐ ܚܕܬܐ ܙܐ، ܗܢܐ ܪܘܚܐ ܕܐܬܘܪ̈ܝܐ ܡܠܚܡܝ. ܐܗܐ ܛܠܒܬܝ ܡܢ ܕܘܟܘܢ. ܡܝܩܪܐ ܓܘܪܓ، ܐܢ ܐܕܝܐ ܡܨܬ ܗܘܐ 40 ܫܢ̈ܐ ܕܚܝܘܬܘܟ ܡܕܥܪܬ ܗܘܐ ܠܗܘܢ ܠܒܬܪܐ، ܕܥܪܬ ܗܘܐ ܥܠ ܕܗܝ ܥܕܢܐ ܕܩܕ ܝܘܬ ܗܘܐ ܓܝܠܐ، ܚܝܠܘܟ، ܚܘܠܡܢܘܟ، ܡܘܕܝ ܫܘܚܠܦܐ ܒܡܝܬܝܬ ܗܘܐ ܓܘ ܚܝܘܬܘܟ؟ ܐܢܐ ܡܢ ܕܐܗܐ ܚܝܘܬܝ ܪܙܝ ܝܘܢ. ܐܢ 100 ܫܢ̈ܐ ܐܚܪ̈ܢܐ ܚܝܚ ܐܝܬܢ ܓܘ ܕܐܗܐ ܕܘܢܝܐ، ܡܢܕܪܫ ܠܐ ܒܬ ܥܒܕܢ. ܣܒܒ ܘܓܒܘܬܐ ܕܝܝ ܝܠܗ ܦܠܚܢ ܩܐ ܐܘܡܬܝ. ܒܟܠ ܐܘܪܚܐ ܕܟܡܐ، ܐܘܡܢܘܬܐ ܝܠܗ، ܒܐܘܡܢܘܬܐ ܒܬ ܥܒܕܢ. ܒܦܪܣ ܚܙܒܐ ܝܠܗ، ܒܩܠܝ ܝܠܗ، ܒܩܠܝ ܦܝܢܐ. ܐܝܢܐ ܗܝܟ ܚܕ ܫܘܚܠܦܐ، ܐܢ ܚܝܚ ܐܝܬܢ ܥܠ ܕܘܢܝܐ ܐܝܬܢ، ܚܕ ܫܘܚܠܦܐ ܓܘ ܚܝܘܬܝ ܠܐ ܡܝܬܝ. ܡܢܗ ܪܙܝ ܝܘܢ. ܘܐܝܬ ܠܝ ܨܦܝܝ ܕܘܣܬ̈ܐ، ܨܦܝܝ ܐܢܫ̈ܐ، ܨܦܝܝ ܚܕܪ̈ܘܢܝ، ܗܝܟ ܚܕ ܫܘܚܠܦܐ ܓܘ ܕܝܗ ܠܐ ܡܝܬܝ. ܒܣܝܡܐ ܪܒܐ. ܪܒܝ ܣܡܝܪ. ܒܚܫܒܢ ܐܢܐ ܒܘܩܪ̈ܝ ܦܪܩ ܠܗܘܢ، ܐܢܝ ܗܘܐ ܥܒܕܢ ܗܘܐ ܡܗܘܙܪܐ ܠܗ ܩܐ ܕܐܝܐ ܬܦܩܬܢ. ܒܣ ܠܐ ܝܕܥܢ ܐܢ ܡܝܩܪܐ ܓܘܪܓ ܐܝܬ ܠܗ ܚܕ ܡܢܕܝ ܕܐܡܪ ܕܡܘܢܫܐ ܠܢ ܒܩܪܚ ܓܘ ܕܐܗܐ ܬܦܩܬܢ. ܗܡܫܐ ܐܢܫܐ ܟܐ ܡܢܫܐ ܚܕ ܡܢܕܝ ܬܢܝܬܐ. ܐܝܢܐ ܚܕ ܡܢܕܝ ܓܘ ܬܚܡܢܬܝ ܝܠܗ ܟܠ ܫܒܬܐ ܟܐ ܡܕܟܪܢܗ، ܐܪܚܐ ܙܐ ܟܐ ܡܕܟܪܢܗ، ܒܪܟ ܠܗ ܗܘ ܝܣܘܪܐ ܐܘܡܬܢܝܐ، ܚܝܠܢܐ، ܡܘܝܕܠ. ܒܪܟ ܠܗ ܪܫܢܘܬܐ ܐܡܨܢܝ ܗܝܪܢܬܐ ܗܘܝܐ ܩܐ ܐܘܡܬܐ ܐܬܘܪܝܬܐ. ܗܝ ܪܫܢܘܬܐ ܒܗܝܪܢܝ music ܐܢ ܚܠܢܐ، ܗܝ ܪܫܢܘܬܐ ܗܝܪܢܝ، ܟܕ ܪܩܕܐ ܦܝܫܝ ܡܘܠܦܐ. ܐܝ music، ܗܝ ܪܫܢܘܬܐ ܗܝܪܢܝ، ܟܕ ܐܢ ܒܥܝܐ ܚܕ ܥܕܢܐ ܚܝܠܬܐ ܝܠܗ، ܦܝܫܬܐ ܝܠܗ ܬܘܢܝܬܐ ܒܬ ܗܘܐ ܐܬܘܪ̈ܝܐ ܡܢܕܪܫ ܒܬ ܐܬܝܢܝ. ܐܝܢܐ ܚܕܟܡܐ ܒܘܫ ܓܠܕܐ ܡܝܚ ܠܗ. ܒܣܝܡܐ ܪܒܐ ܐܢ ܚܒܪ̈ܢܐ ܕܝܡܐ. ܗܘܝܬܘܢ ܒܣܝܡ̈ܐ ܩܐ ܟܬܘܟܘܢ. ܒܣܝܡܐ. ܚܬܐ ܓܢܐ، ܚܬܐ ܓܢܐ ܒܫܡܥܚ ܠܗ. ܗܐ، ܗܐ، ܗܐ. ܐܝܬܠܢ ܐܝܩܪܐ. ܗܐ، ܗܐ. ܡܢ ܩܕܡ ܕܚܬܡܚ ܠܗ ܚܘܪܙܢ، ܚܕܐ ܙܡܪܬܐ ܕܛܠܒܚ ܡܢ ܡܝܩܪܐ ܦܪܕܪܝܟ. ܗܕܝܐ ܡܛܐ ܠܢ ܠܚܘܬܡܐ ܕܐܗܐ ܚܘܪܙܐ. ܡܝܩܪܐ ܓܘܪܓ، ܪܒܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟܘܢ، ܕܝܗܒܠ ܠܘܟܘܢ ܡܢ ܥܕܢܘܟܘܢ ܘܐܬܐ ܠܘܟܘܢ ܘܥܒܝܕܐ ܠܢ ܐܝܐ ܬܦܩܬܐ ܥܡܘܟܘܢ. ܘܐܚܢܢ ܗܡܫܐ ܐܝܩܪܐ ܐܝܬܠܢ ܒܟܠܝܗܝ ܟܫܝܪ̈ܐ ܐܚܘܬܘܟܘܢ، ܘܐܝܬܠܝ ܣܒܪܐ ܘܒܛܠܒܐ ܡܢ ܐܠܗܐ ܕܝܗܒܠ ܠܘܟ ܚܝ̈ܐ ܝܪ̈ܝܟܐ ܘܚܘܠܡܢܐ، ܩܕ ܡܨܬ ܬܡܡܬ ܠܐܝܐ ܘܠܝܬܘܟ ܓܘ ܚܩܠܐ ܕܝܘܕܥܐ ܩܐ ܚܡܝܬܐ ܕܡܪܕܘܬܢ ܘܠܫܢܢ. ܘܗܪ ܒܗܝ ܥܕܢܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܐܚܘܢܢ ܡܝܩܪܐ ܦܪܝܕܪܝܟ ܕܘܡܢ، ܩܕ ܗܡܫܐ ܒܣܢܕܢ ܝܠܗ ܘܗܡܫܐ ܗܝܘܪܐ ܝܠܗ ܩܬܢ ܒܡܨܥܝܘܬܐ ܕܐܘ ܚܘܪܙܐ، ܩܕ ܡܨܚ ܬܦܩܚ ܒܢܝ̈ ܐܘܡܬܢ ܐܝܟܐ ܕܗܘܝ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܦ ܐܢܬ ܚܬܐ ܓܢܐ ܪܒܐ ܒܣܝܡܬܐ. ܚܕ ܡܢܕܝ ܙܥܘܪܐ ܒܬܢܚ ܡܢ ܩܕܡ ܦܘܫܩܢܘܬܐ. ܡܝܩܪܐ ܦܪܝܕܪܝܟ ܫܡܐ ܡܘܬܚܪܘܟܘܢ، ܚܕ ܛܘܦܣܐ ܒܥܝܢ ܝܗܒܢ. ܦܪܝܕܪܝܟ ܙܘܙ̈ܐ ܠܐ ܝܠܗ ܒܫܩܠܐ ܡܢܢ. ܥܕܢܐ ܡܬܘܝܐ ܝܠܗ، ܟܡܘ ܗܡܘܢܐ ܝܠܗ ܒܕܐܗܐ ܐܘܪܚܐ ܡܨܝܐ ܝܠܗ ܩܕ ܕܝܢ ܦܪ̈ܨܘܦܐ ܡܚܕܝܘܟܘܢ ܐܢܫ̈ܐ ܬܡܐ ܪܚܩܐ ܡܢ ܓܠܘܟ، ܡܬܦܩ ܠܢ ܒܥܘܕܠܐ، ܚܒܪ̈ܢܐ ܬܢܚ ܠܗܘܢ. ܟܠ ܚܕ ܡܢܕܝ ܙܘܙ̈ܐ ܠܐ ܝܠܗ. ܢܝܫܐ ܩܕܝܫܐ ܝܠܗ. ܐܚܢܢ ܥܠ ܕܗܘ ܢܝܫܐ ܩܕܝܫܐ ܩܕ ܗܝܪܚ ܥܘܕܠܐ ܐܙܠܚ ܩܡܐ. ܫܘܟܪܢ ܘܒܫܝܢܐ ܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܝܬܠܢ ܐܝܩܪܐ ܕܡܓܕ. ܘܫܒܩܚ ܒܫܝܢܐ ܩܐ ܟܠ ܦܪ̈ܓܢܢ، ܩܐ ܟܠ ܚܙܝܢ̈ܢ، ܘܫܒܩܚ ܒܫܝܢܐ ܩܐ ܡܝܩܪܐ ܦܪܝܕܪܝܟ ܕܘܡܢ، ܘܪܒܝ ܣܡܝܪ ܚܘܫܒܐ، ܘܟܠ ܥܒܘܕ̈ܐ، ܘܟܠ ܦܪ̈ܓܢܐ، ܘܟܠ ܒܢܝ̈ ܐܘܡܬܢ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܝܬܘܢ ܥܡܢ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܝܢܐ. ܡܢܝܚܐ ܐܪܡܝܐ ܨܠܝܒܘ، music ܦܝܫܬܐ ܟܬܝܒܬܐ ܒܡܝܩܪܐ ܘܢܝܐ ܕܘܝܕ.